ཚང་མ་ལ་ཇུ་ལེ། ཨིན་ན་ཟུག་ད་ང་གལ་ཏེ་ཉེ་ཞ་གུན་ན་ཡང་པོ་ལའིབ་ཨིན་ཊར་ཨེག་ཤན་ཅིག་ཙོགས་ཤིག་ཡོད་པིན་ན་ང་མ་ཀམ་ཕོར་ཊེ་བལ་ཚོར་ཅེས་རག། མ་ག་ད་ཨིན་ནའང་ད་དག་ས་ང་ད་ཀོ་བིཌ་སི་ཅུ་ཨེ་ཤན་ནི་བཞག་སྟེ་ཨི་བོ་ཨོན་ལའིན་པྲོ་གྲམ་ཅིག་མཛད་དེ་འདུག་པ། ཏེ་ནེ་ད་ངས་ཙམ་ཡང་བརྩོན་འགྲུས་ཅོ་ཨིན་ཀི་ཉེ་ཞ་གུན་ན་ཨི་བོ་ཙམ་ཞིག་ན་ཨིན་ཊ་རེ་སི་ཊིང་ཅིག་ཅོས་ཏེ་བོ་རིང་མེད་ཁན་ཅིག་ཅོས་ཏེ་ཉེ་ཞ་གུན་ལ་ངའི་སེ་ཤན་བོ་ཅོ་ཨིན་སམ། I'll try. ཅིག་ར་ལེ་ད་སི་ཊཱཊ་ཅོ་ན་ཚང་མ་སང་ལ་ད་ང་ད་ཊུ་རི་ཛམ་བོ་མ་ནེ་སྣ་མང་པོ་ཞིག་ཡོད་དེ་ནོག་ཧ་ལ་ལེ། ཊུ་རི་ཛམ་བོ་ཅི་ནོག་ཟེར་ན་ད་མི་ཞིག་གལ་ཏེ་སྐབས་ཐོག་ཁོ་རའི་ཇ་ག་ནེ་ཡང་ཡུལ་ཇ་ཡང་རྒྱུ་མཚན་སོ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 འི་ཕི་ཡང་ཡུལ་ཇ་ཆ་ན་ཏེ་ནེ་ཏེ་བོ་ང་ད་ཊུ་རི་ཛམ་ཨིན་ནོག་ཧ་ལ། ཏེ་ན་ང་ད་ཀ་ལ་སི་ཕི་ཀེ་ཤན་ཡ་ཊའིཔ་ཟེར་ན་ཨེག་ཛམ་པལ་ཁ་ཅིག་ཞུ་ན་ཀལ་ཅར་རལ་ཊུ་རི་ཛམ་ཡ་རི་ལི་ཇས་ཊུ་རི་ཛམ་ཇེ་སེ་ང་ད་ལ་དྭགས་སི་མི་མང་པོ་ཡང་ཡུལ་གུན་ན་མཇལ་ལ་ལ་སྐྱོད་ད་ནོག་ཧ་ལ། ཏེ་ན་ཙོགས་ལ་ལ་དྭགས་ལ་མང་པོ་ཨེཌ་ཝེན་ཅར་ཊུ་རི་ཛམ་ཨེཌ་ཝེན་ཅར་སི་པོར་ཊི་མང་པོ་ཡོད་ཀྱག། ཏེ་ཕི་མང་པོ་སྐྱོད་ད་ནོག་པ། ཏེ་ནེ་མདང་དེ་རིང་ཡང་ཨཔ་ཀ་མིང་ཊའིཔ་ཅིག་ཅིག་ནོག་མེ་ཌི་ཀལ་ཊུ་རི་ཛམ། ཀ་བོ་ན་ད་སྤེར་ན་ཨིན་ཌི་ཡ་གུན་ནི་ན་ཊ੍ރིཊ་མེནཊ་ཚང་མ་ཡ་སར་ཇ་རི་ཆེན་མོ་ཅོ་ཅེས་ན་ཏེ་ཚང་མ་ཁེ་མོ་ཨ་སོང་པ་སང་ཕྱི་རྒྱལ་ཡུལ་ཁ་ཅིག་ཀ་བོ་ན་ཨི་གུན་མ་ཀུས་པོ་ཏེ་གུན་རྒྱ་གར་ལ་རང་ཨ་ཟུག་ཨི་ལ་ཇི་ཕི་སྐྱོད་ད་ནོག་པ། ཏེ་ཏེ་བོ་མེ་ཌི་ཀལ་ཊུ་རི་ཛམ་ནོག། ད་ཨི་ཚང་མ་ཨིན་ན་ཟུག་ང་ད་བསམ་པ་སལ་ན་ཨི་གུན་ན་མ་ནེ་པོ་ཟི་ཊིབ་ཨ་ཟུག་ཞིག་ཀོ་ནོ་ཊེ་ཤན་ཅིག་ཨིན་ནོག་པ། ད་ཨིན་ནའང་ཡང་ཊུ་རི་ཛམ་མི་ཊའིཔ་ཅིག་ཅིག་ནོག་ཀ་བོ་ཌྲག་ཊུ་རི་ཛམ་ཟེར་ཐ་ལ་ལེ། ཌྲག་ཊུ་རི་ཛམ་ཟེར་ན་ཌྲགས་ང་ཏང་ཚང་མ་ལ་རྒྱུས་སུ་ནོག་ཅི་ནོག། ཏེ་ནེ་ཏེ་ཙོགས་ཟས་གུན་ཀ་བོ་ཀ་ནེ་ང་ཏང་ར་རོ་ཤེས་ཆ་ཏེ་ང་ཏང་སེམས་མི་ཀ་ཁྱད་ལེབ་བ་ཏེ་ཏེ་གུན་ཌྲགས་ཨིན་ནོག་པ། ང་ཏང་ཚང་མ་རྒྱུས་སུ་ནོག་གི་མདང་དེ་རིང་ཨི་བོ་ལི་ཝུཌ་དེ་ཟུག་ཤིག་ཨེག་ཊར་ཅིག་ཀེ་སི་བཞག་སྟེ་ཌྲགས་སི་སྐོར་ལ་སྤེ་ར་མང་པོ་སོང་སྟེ་ནོག། ང་ཏང་ཚང་མ་རྒྱུས་སུ་ནོག། ད་ཌྲག་ཊུ་རི་ཛམ་བོ་ཅི་ནོག་ཞུ་ན་ཌྲག་ཊུ་རི་ཛམ་མ་ཏལབ་མི་གུན་ཡང་ཡུལ་ཇ་ཆ་ཅེས་ཏེ་རྒྱུ་མཚན་ཅིག་ན་ཡང་པོ་གི་ཏེ་ཀ་སོང་སྟེ་ངས་ཌྲགས་བོ་ཉོ་ཨིན་ཏེ་ལྟེ་ནེ་ངས་ཌྲགས་བཀོལ་ཨིན་ཟེར་ཏེ་ཧ་ལ། ཏེ་ནེ་ཨི་ཨ་ཟུག་ཌྲག་ཊུ་རི་ཛམ་མི་བཞག་སྟེ་ང་ཏང་རྒྱ་གར་ཁོ་རང་ཨིན་ན་ཡུལ་ཁ་ཅིག་ཨིན་ན་བི་ཕི་ཕེ་མས་སོང་སྟེ་ནོག། ད་སྤེར་ན་ང་ཏང་ཨེག་ཛམ་པལ་གོ་བ་ཨིན་ནོག་ཧ་ལ་ལེ། གོ་བ་ང་ཏང་ཚང་མ་རྒྱུས་སུ་ནོག་གི་ཨ་ཆ་ཨེག་རིཌ་གི་ང་ཏང་ཕེད་ཅིག་ཕེ་མི་ལི་ཀེ་སཱཐ་ཇ་ཏེ་ང་ཏང་བིཆ་ཡོད་དེ་ནོག་ཧ་ལ། མོ་སམ་སྐྱིད་པོ་ཏེ་ནོག། ཏེ་ཕི་ང་ཏང་ཆ་ནོག་པ། ཨིན་ནའང་ཡུཐ་གུན་ཡ་ཨ་ཟུག་མང་པོ་ཞིག་ང་ཏང་ཊུ་རིསཊ་མང་པོ་ཞིག་ཏེ་བོ་བསམ་སྟེ་ཆ་ནོག་གི་ཧ་वहाँ पे जाएंगे, अल्कोहल पिएंगे या फिर ड्रग्स यूज़ करेंगे ཟེར་ཏེ་སོང་ལེ། ཏེ་ནེ་ཏེ་ན་ཙོགས་ལ་ཡང་ཧི་མ་ཅལ་ལི་ན་ཡུལ་ཁ་ཅིག་ཡོད་ཀྱག་ཀ་བོ་སིརཕ་ཨིན་ན་བི་ཕི་ཕེ་མས་ཨིན་ནོག་གི་ཨ་ཆ་वहाँ पे ड्रग्स बहुत सस्ता मिलता है, वहाँ पे མ་ནེ་ཕྱི་རྒྱལ་ནེ་མི་གུན་ཡོངས་ཏེ་ཨིན་ན་བོ་ཕི་ཁེ་མོ་ཐོབ་བ་ནོག། ལ་མོ་ན་པོ་ཐོབ་བ་ནོག། ལེ་ཇིས་ལེ་ཤན་མ་ཏལབ་ཏེ་ལོ་བོ་अच्छे से इम्प्लीमेंट नहीं होता तो बहुत ईज़ी होता है ཟེར་ཏེ་ཏེ་བོ་བསམ་སྟེ་ཁོང་ཆ་ནོག་པ། ཏེ་ན་ཙོགས་ལ་ཀེ་ར་ལའང་ཡང་ཡུལ་ཇ་ག་ཁ་ཅིག་ཡོད་ཀྱག་ཀ་བོ་ན་ཌྲག་ཊུ་རི་ཛམ་བོ་ཨ་གུ་ནོག་ཧ་ལ། ཏེ་ཌྲགས་སི་བཞག་སྟེ་ཁོང་ཨིན་ཕེ་མས་སོང་སྟེ་ནོག། ད་ང་ཏང་ལ་དྭགས་སི་སྐོར་ལ་སྤེ་བཏང་ན་ཏན་ཏན་ནང་ཊུ་རི་ཛམ་བོ་ང་ཏང་ལ་དྭགས་སི་ནང་འགོ་ཟུག་སོང་སྟེ་ད་ལོ་མང་པོ་སོང་སྟེ་ནོག་ཧ་ལ། ཏེ་ལོ་1975པོ་ང་ཏང་ཨ་ཟུག་ན་མ་ནེ་མའིལ་སི་ཊོན་ཆེན་མོ་ཞིག་ནོག། ཏེ་ཀ་ནེ་ང་ཏང་ཡུལ་ང་ཏང་ལ་དྭགས་སི་ནང་མ་ནེ་འགྱུར་བ་ཡོང་སོང་སྟེ་ནོག་ཧ་ལ་ལེ། ཏེ་ནེ་ཏེ་ནང་ནེ་ད་པོ་ཟི་ཊིབ་འགྱུར་བ་ཏན་ཏན་ནང་ཡོང་སོང་། ད་དག་ས་དང་དེ་རིང་ང་ཏང་ལྟ་ན་ང་ཏང་ཊུ་རི་ཛམ་བོ་ང་ཏང་ཨི་ཀོ་ནོ་མི་མེན་སི་ཊེ་ཨ་ཟུག་པོ་ཏེ་ནང་གྱུར་ཏེ་ནོག་ཧ་ལ་ལེ། ང་ཏང་ཡོང་སྒོ་བོ་ཚང་མའི་སང་མང་པོ་ཊུ་རི་ཛམ་མི་ཀ་ནེ་ཡོངས་ཏེ་ནོག། ཏེ་ནེ་ཨེམ་པློའི་མེནཊ་བོ་ཧ་ལ་ང་ཏང་ཡུཐ་གུན་ནི་ན་མ་ནེ་མེ་ཇར་པར་སེན་ཊེཇ་བོ་ང་ཏང་ཨེམ་པློའི་མེནཊ་བོ་ཊུ་རི་ཛམ་རི་ལེ་ཊེཌ་ཇོབས་གུན་ནི་ཀ་ནེ་སོང་སྟེ་ནོག་པ། ཏེ་ནེ་ཏན་ཏན་ཨི་ཚང་མའི་བཞག་སྟེ་ཕན་ཐོགས་མ་མང་པོ་ཡོངས་ཏེ་ནོག། ཌེ་ཝེ་ལོབ་མེནཊ་སོང་སྟེ་ནོག། བོད་ས་རེ་ད་ཕེ་སི་ལི་ཊིས་མང་པོ་ཀ་བོ་ང་ལ་ང་ཏང་མེད་པིན། ད་ཊུ་རིསཊ་ཡོངས་པ་སང་ང་ཏང་ན་ཡོངས་ཏེ་ནོག་ལེ། ད་ཨིན་ནའང་ཀུ་ལེ་ཀུ་ལེ་ཇེ་སེ་ཏུས་བུ་དིན་ཇི་ནང་ཊུ་རིསཊ་ང་ཏང་ཡིན་ན་ཡུལ་ལ་ང་ཏང་ལ་དྭགས་ལ་སྐྱོད་དིན་ན་པོ་ང་ཏང་ཚང་མ་ཏེ་བོ་རེ་ལའི་སོང་སྟེ་ནོག་གི་ཧ་ཊུ་རི་ཛམ་མི་བཞག་སྟེ་ང་ཏང་ལ་དྭགས་སི་ཀ་ནེ་གེ་ཊིབ་ཨིམ་པེཀ་ཏང་མང་པོ་སོང་སྟེ་ནོག་ཧ་ལ་ལེ། ད་གོ་མ་གོ་མ་ད་ཚང་མ་སང་ང་ལ་ང་ཏང་ཏེ་བོ་ཟེར་ཅེས་ཤུ་རུ་སོང་གི་ང་ཏང་ཨིན་ཝའི་རོན་མེནཊ་ཏེ་ཀ་ཧ་ལ་ང་ཏང་ཨ་ཟུག་སོང་སྟེ་ནོག། ཊུ་རིསཊ་མང་པོ་ཡོང་སོང་། ཏེ་ནེ་ཏེ་བོ་བཞག་སྟེ་པོ་ལུ་ཤན་སོང་། ཏེ་ནེ་ཨིན་ཝའི་རོན་མེནཊ་ཏེ་ནེ་ང་ཏང་ཝའིལཌ་ཨེ་ནི་མལས་ཀྱི་ཁོང་ནི་ཧེ་བི་ཊེཊ་ཌིས་ཊརབ་སོང་། ཏེ་ནེ་ཏེ་སྟེ་ནེ་ཀུ་ལེ་ཀུ་ལེ་ང་ཏང་ ཨི་ཀོ་ཊུ་རི་ཛམ་ཙོགས་ལ་ཀ་བོ་ན་ང་ཏང་ཨ་ཟུག་པོ་སྤྱི་ཚོགས་ཨ་ཟུག་པོ་ང་ཏང་ཨིན་ཝའི་རོན་མེནཊ་པོ་པྲོ་ཊེཀཊ་ཅོ་ཅེས་ཊུ་རི་ཛམ་མི་ནེ་གེ་ཊིབ་ཨིམ་པེཀཊ་ཀུན་ཏེ་ཚང་མའི་ཀོན་སེཔཊ་ཀུ་ལེ་ཀུ་ལེ་ཨི་ཝོལབ་ཆེན་སོང་སྟེ་ནོག་པ། ཏེ་ནེ་མདང་དེ་རིང་ཀོན་སེཔཊ་སོ་མ་ཞིག་འདུག་ཀ་བོ་རི་སི་པོན་སི་བལ་ཊུ་རི་ཛམ་ཞུ་རུག་པ་ཧ་ལ། རི་སི་པོན་སི་བལ་ཊུ་རི་ཛམ་ཟེར་ན་ཏེ་ནེ་ཏེ་བོ་དོན་དག་པོ་ང་ཏང་ནེ་གེ་ཊིབ་ཨིམ་པེཀཊ་པོ་སིརཕ་ཨིན་ཝའི་རོན་མེནཊ་ཅིག་པོའི་ཀ་མན་པ་ང་ཏང་སྤྱི་ཚོགས་སི་ཀ་ང་ཏང་ཨི་ཀོ་ནོ་མི་ཀ་ཙམ་ཞིག་ཉན་ན་ང་ཏང་ཧོསཊ་ཡུལ་བོའི་ནང་ཀ་ན་ང་ཏང་མི་གུན་སྐྱོད་ད་ཏེ་ཡུལ་བོའི་ཀ་ཡ་སྤྱི་ཚོགས་པོའི་ཀ་ཨིམ་པེཀཊ་པོ་ནེ་གེ་ཊིབ་ཆ་ཅེས་ཉམ་པོ་ཉམ་པོ་ང་ཏང་ཙམ་ཞིག་ན་ཨི་ཀོ་ནོ་མིག་བེ་ནེ་ཕིཊས་པོ་མ་ཡོང་ཅུག་ཅེས་ས་ལ་ཏེ་བོ་རི་སི་པོན་སི་བལ་ཊུ་རི་ཛམ་ཨིན་ནོག། ད་ང་ཏང་ཏེ་བོ་ཧ་གོ་ཏེ་སྟིང་ནེ་ཏེ་ནེ་ངས་སམ་རག་གི་ད་ཨི་དེ་རིང་ངའི་སེ་ཤན་ནི་ཊོ་པིག་པོ་ཟེར་ན་ Saving Ladakh from Drug Abuse Through Responsible Tourism. ངས་ཨི་ཊོ་པིག་པོ་སེ་ལེཀཊ་ཅོ་ཅེས་སི་རྒྱུ་མཚན་པོ་ཅི་ཨིན་པིན་ཟེར་ན། ང་སའི་ཀ་ཡ་ཊྲིསཊ་ཞིག་ཨིན། ཏེ་ནེ་ངས་ཡང་ཌི་ཨེ་ཌིག་ཤན་སྤེ་ཤ་ལིསཊ་ཞིག་ཨིན། ཏེ་ནེ་ངའི་ཧོས་པི་ཊལ་ལི་ན་ང་ཏང་ནད་པ་མང་པོ་སྐྱོད་ད་ཀ་བོ་ན་ཨི་པྲོབ་ལེམ་ཡོད་ཁོང་ཌྲགས་ནང་ཨལ་ཀོ་ཧོལ་ཊོ་བེ་ཀོ་ཏེ་ཚང་མའི་ཌི་པེན་ཌེནཊ་སོང་སྟེ་ཐལ། ཏེ་ནེ་ཏེ་ན་ང་ལ་ང་ཏང་ཏེ་ན་སམ་པ་ཡོད་པིན་གི་ཌྲགས་ཡ་ར་རོ་ཤེས་ས་ཟ་སྐོར་ལ་སྤེ་བཏང་ན་ལ་དྭགས་སི་ན་ད་ཆ་སི་ག་རེཊ་ཅིག་ཐོན་ནོག་ཐོན་ཡ་ཆང་ཅིག་ཐོན་ནོག་ཟེར་པ་ང་ཏང་ཏེ་བོ་སམ་པིན་གི་བས་ཨིད་ན་ཏག་ལི་མི་ཊེཌ་ཧེ་ཡ་ལ། ཌྲགས་ཟེར་ན་ཨ་ཆ་ཡང་རྒྱ་གར་ཇ་ཡོད་ཀྱག་ཡ་པིག་ཅར་མེ་ཧོ་ཏ་ཧེ་ཨིང་ལིཤ་པིག་ཅར་མེ་ཧོ་ཏ་ཧེ་ཌྲགས་ཧོ་ཏ་ཧེ་ཟེར་ཅེས་ཤིག་སམ་པ་ཞིག་ཡོད་པིན་པ། ཨིན་ནའང་ནད་པ་ང་ཡོད་ཚ་ནད་པ་ཨི་ཟུག་ཨང་དང་དེ་རིང་ལེབ་འདུག་ལ་དྭགས་སི་ཡུཐ་གུན་ལེབ་འདུག་ཀ་བོ་ན། ཌྲགས་ཀ་བོ་ན་ཀེ་ན་བིས་ཡོད་འགྲོ་ཨོ་པི་ཨོയിཌ་ཡོད་འགྲོ་ཡ་མ་ནེ་ད་ཌྲགས་ཅི་ཞིག་ང་ཏང་ཡོད་ནའང་ཏེ་ཝེ་རའི་ཊི་ཚང་མ་ཡོད་དེ་ནན་ཏེ་ཨེ་ཌིག་ཤན་སོང་ཁན་ནི་ནད་པ་ལ་དྭགས་པ་ཁོ་རང་ངའི་ཀ་ལེབ་ཧ་ལ་ལེ། ཏེ་བོ་ཇས་ཏེ་ང་མ་ཧྲན་ཏེ་ཌིས་ཨ་པོའིནཊ་སོང་ཚེར་ཀ་ཡོངས། ཏེ་བོ་སོང་པ་སང་ངས་སམ་གི་ཨི་སེ་ཤན་བོ་ཧ་ལ་ཀ་བོ་ན་ངེ་ཞ་ཚང་མ་ཡུཐ་མ་ནེ་ཕ་ལན་ཅིག་ཡོད་དེ་ནོག། ངེ་ཞ་གུན་ཡོང་ཅེས་ཅན་ནི་ལ་དྭགས་པུ་ར་ཕིའུ་ཅར་བོ་ནོག། ཏེ་ནེ་སི་པེ་ཤ་ལི་ཊུ་རི་ཛམ་ཨིན་ཌས་ཊྲི་ན་ངེ་ཞ་གུན་སོང་སྟེ་ཨ་གེ་ཇ་ཀེ་ངེ་ཞ་ཚང་མས་ཨིན་ན་ཕྱག་ལས་མཛད་ཅེས་སེ་ནོག་པ། ཏེ་ནེ་ངས་ཨི་ཙོགས་ནད་པ་གུན་ན་བོ་སྤེ་ར་བཏང་སྟེ་ཏེ་ནེ་ངའི་ཨི་བེ་སིག་ཨ་ཟུག་པོ་ཅི་འདུག་རྒྱུ་མཚན་པོ་ཅི་འདུག་ཌྲགས་པོ་ང་ཏང་ཡུལ་ལ་ང་ཏང་སྤྱི་ཚོགས་སི་ནང་ང་ཏང་ཡུཐ་གུན་ན་ཀ་ཟུག་ལེབ་ཏེ་ནོག་ཟེར་ཏེ་སམ་པ་བཏང་ཅིག་ན་ཏེ་ནེ་ང་ཡ་ཏེ་བོ་ཧ་གོ་གི་ཊུ་རི་ཛམ་འང་རོལ་ཆེན་མོ་ཞིག་པི་ལེ་ཅོས་ཏེ་འདུག་ཨིན་ན་ཧ་ལ་ལེ། ད་ཀ་ཟུག་ཟེར་ན་ངན་ལ་ང་ཏང་ལ་དྭགས་སི་ནང་མི་གུན་ལ་རྒྱུས་སང་མེད་ཀྱག་ཌྲགས་ཅིག། མ་གར་ཀུ་ལེ་ཀུ་ལེ་ཊུ་རིསཊ་ཡོང་ཊུ་རིསཊ་ཡོང་བ་ཅིག་ན་ཊུ་རིསཊ་གུན་ནེ་ཅིག་ད་ཏེ་བོ་ལ་དྭགས་པ་མི་གུན་ལ་དྭགས་པ་ཕྲུ་གུ་ཡུཐ་གུན་ནེ་དུན་ན་ཏེ་བོ་ཀོ་ལ་ཐོང་བ་ཅིག་ན་ཏེ་ནེ་ལ་དྭགས་པ་ཕྲུ་གུ་ནེ་ནང་ཀུ་རི་ཡོ་སི་ཊི་ཡོང་ཤེས་ཨ་ཆ་ཡུ་ཅི་ཨིན་ཧེ། ཨ་ཆ་ཏེ་ནེ་ང་ཡང་ཀོལ་ཏེ་བསྟན་པ་སོང་ཧ་ལ། ཏེ་ནེ་ཅིག་གཉིས་པ་ང་ཏང་ལ་དྭགས་ལ་ད་དཔེར་ན་ཀེ་ན་བིས་ཨིན་ནོག་པ། ཀེ་ན་བིས་པོ་ང་ཏང་རྩ་ཞིག་གན་ཐོང་ནོག་ཀེ་ན་བིས་སེ་ཊའི་ཝ་ཟེར་ཏེ། ཏེ་བོ་ང་ཏང་ལ་དྭགས་ལ་འོ་ཏེ་བོ་སྐྱེ་མ་ནོག་པ། ཏེ་ནེ་ཀ་ནེ་ཡོང་བ་ཀྱག་ཟེར་ན་ད་ཨེ་ཝེ་ལེ་བི་ལི་ཊི་བོ་ཀ་ཟུག་སོང་ཀྱག་ཟེར་ན་ཅི་ཟེར་ན་ཊུ་རིསཊ་གུན་ནེ་བཞག་སྟེ་ཌི་མཱནཌ་བོ་ཡོངས་ཏེ་ནོག་ཧ་ལ། ཏེ་ནེ་སུ་ཞིག་ད་ཁྱོང་ཁན་སུ་ཡོད་ན་ཁོ་ནེ་ཨ་ཆ་ཨི་ཀ་ནེ་ཊུ་རིསཊ་ཡོང་འདུག་ཧེ་ཊུ་རིསཊ་ཡོངས་པ་སང་ཨི་ཙོགས་ཅ་ལག་གུན་འགྲིམ་འདུག་ཧེ་ཟེར་པ་སང་ཁོ་ནེ་ཁྱོངས་ཏེ་ནོག། ཁྱོངས་པ་སང་ཏེ་ནེ་ཉམ་ཏེ་ན་ཨི་ཀ་ནེ་ང་ཏང་ལ་དྭགས་པ་ཕྲུ་གུ་ནེ་ང་ཏང་ལ་དྭགས་སི་ཡུཐ་གུན་ན་འོ་ཏེ་ཐོབ་ཅེས་སོང་སྟེ་ནོག་ཧ་ལ་ལེ། ད་ཨི་ཚང་མ་འུག་སོང་པ་སང་ད་ཊུ་རི་ཛམ་མེ་ང་ཏང་ཌྲགས་ནང་རི་ལེ་ཊེཌ་ཅི་རི་ལེ་ཤན་ཅི་ཨིན། ཏེ་ནང་རོལ་བོ་ཅི་ཨིན་ཧ་ལ། ཏེ་ཨ་ཟུག་པོ་ཊུ་རི་ཛམ་ཀ་རོལ་ཀ་ཧེ་ཏེ་ནང་ཉམ་པོ་ཉམ་པོ་ཅི་ཟེར་ན་ཡོང་ཅེས་ཅ་ནེ་ཏུ་ཟེར་ན་ངེ་ཞ་ཚང་མ་ཊུ་རི་ཛམ་ཨིན་ཌས་ཊྲི་ནང་ཨིན་ཝོལབ་ཆ་ཅེས་ཟེར་ནོག་ཧ་ལ། ངེ་ཞ་གུན་ནེ་ཧྲུལ་ཅེས་ཟེར་ནོག་པ་ཊུ་རི་ཛམ་ཨིན་ཌས་ཊྲི་བོ། ཏེ་ནེ་ཏེ་བོ་ན་འོག་ཐབས་སེ་ཅི་ནོག་ཏེ་ནང་ཨབ་ལོང་ཀ་རོལ་ཀ་ཧེ་ངེ་ཞ་གུན་ནེ་ཀ་ཟུག་ཨི་ང་ཏང་ལ་དྭགས་པོ་ཨི་ཚང་མའི་ཀ་ནེ་སྐྱོབས་ཏེ་བོར་ཨིན། ཏེ་ཕི་ཡ་ངས་སམ་གི་ཨི་སེ་ཤན་ནེ་ཕི་ཡ་ཨི་ཊོ་པིག་པོ་མ་རྒྱལ་ལ་ཡིག་ཆ་ཅེ་རག། ད་སི་ཊཱཊ་ཅོ་ན་ཚང་མའི་སང་ལ་ངས་སམ་རག་གི་ང་ཏང་ཚང་མ་ཏེ་བོ་ཧ་གོ་གོས་ཀི་ཌྲགས་ཅི་ནོག་ཧ་ལ། ཌྲགས་པོ་ཅི་ནོག་ཞུ་ན་ཌྲགས་པོ་ཨི་ཟུག་ཅ་ལག་ཤིག་ནོག कुछ भी हो सकता है ཧ་ལ། ཌྲགས་པོ་ཀ་བོའི་ཀ་ནེ་ང་ཏང་སེམས་མེ་ཀ་ཡ་ང་ཏང་མའིནཌ་ཀ་ཙ་པིག་ཤིག་གྱུར་ཅ་ཡོང་ཡ་སའི་ཀོ་ཨེག་ཊིབ་སབ་སི་ཊེནས་ཞུ་ནོག་པ། ཏེ་ནེ་ཏེ་ན་ན་མང་པོ་ཡོང་ནོག་ཧ་ལ། ད simple way to classify it is ཡ་ལི་གལ་ཡོང་ནོག་ཡ་ཨི་ལི་གལ་ཡོང་ནོག་ཧ་ལ། ལི་གལ་ང་ཏང་ཚང་མ་རྒྱུས་སུ་ནོག་སི་ག་རེཊ་ཧོ་ཏ་ཧེ་ཡ་སྐེམ་ཨིན་ནོག་ཧ་ལ། ཏེ་བོ་ང་ཏང་སྤྱི་ཚོགས་སི་ནང་ཏུས་མང་པོ་ཞིག་ནེ་ཕར་ལ་ཡོད་དེ་ནོག་པ། ང་ལ་མ་མང་པོ་ཀོལ་ལད་པིན། ཨིན་ནའང་ཀུ་ལེ་ཀུ་ལེ་ཡང་ལོ་བན་ཆི་ང་ལ་ཏེ་ནེ་ཡང་ཨ་ཟུག་ཚོགས་པ་མང་པོའི་ནང་ཕྱག་ལས་མཛད་དེ་ཏེ་བོ་ཙ་པིག་ཤིག་ང་ཏང་སྤྱི་ཚོགས་སི་ནང་ཉུང་སོང་སྟེ་ཡོད་པིན། ཨིན་ནའང་ཏེ་ནེ་ཡང་ད་ལཱསཊ་ལོ་ཁ་ཅིག་སྐོར་ན་སིརཕ་ཨིན་ན་ཨ་ཟུག་ཌྲགས་བོ་ང་ཏང་སྤྱི་ཚོགས་སི་ནང་སི་ག་རེཊ་ནང་ཆང་ཡི་ཀ་ལི་མི་ཊེཌ་མ་ལུས། ཏེ་ནེ་མ་ལུས་ས་འདུག། ཏེ་ནེ་ང་ཏང་ཨིན་ན་དག་ས་ ཡང་ཨ་ཟུག་གུན་སབ་སི་ཊེན་སི་མང་པོ་ལེབ་ཏེ་འདུག། སྤེར་ན་ཀེ་ན་བིས་ཨིན་ནོག། ཀེ་ན་བིས་ད་དང་དེ་རིང་ནད་པ་གུན་ནི་ཟུག་ཞུ་རུག་པ་ཀི་ཨ་ཆ་ལ་དྭགས་སི་ན་སི་ཊྲིཊ་ནེམ་བོ་ཤ་མར་ཟེར་ར་ནོག་པ་ཅ་ཏོ་ཟེར་ར་ནོག་པ་ཟེར་ཏེ་ཟེར་འདུག། ཕྲུ་གུ་ཆུན་ཆུན་ཡོང་འདུག། མ་ནི་སྐུལ་ལ་སིལ་ཁན་ནི་ཕྲུ་གུ་ནང་བཀོལ་ཁན་ཡོང་འདུག་ཧ་ལ་ལེ། ཏེ་ནེ་ཀེ་ན་བིས་ཨིན་ནོག། ཏེ་བོ་ངས་ང་ལ་ཟེར་ཁན་ཙོགས་ལ་རྩ་ཞིག་ག་ནེ་ཡོང་ཐོབ་པ་ནོག་ཧ་ལ་ལེ། ཏེ་ནེ་ཏེ་བོ་ཕོརམ་མང་པོ་ཡོད་ཀྱག། སྤེར་ན་བྷང་ཨིན་ནོག། ཅ་རས་གན་ཇ་ཧེཤ་ཟེར་ཏེ་ཧ་ཤིཤ་ཟེར་ཏེ་ཏེ་བོ་ཟེར་ར་ནོག། ཡ་ཕིར་ཨིང་ལིཤ་མུ་བིས་གུན་ནི་ཀ་ནེ་སོང་སྟེ་ཝིཌ་ཟེར་འདུག། མེ་རི་ཝ་ན་ཟེར་ཏེ་ཚང་མ་ཊརམས་ཡུས་ཅོ་རུག་ལེ། ཏེ་ནེ་ཡང་ཨིན་ནོག་ཨོ་པི་ཨོയിཌས། ཨོ་པི་ཨོയിཌས་བོ་ཡང་ཙ་པིག་ཞིག་ཏེ་ཚང་མ་ཟུག་ཞིག་ཨེ་ཌིག་ཤན་ཆ་ཅེས་མ་ཆ་ཅེས་ཟ་ཞིག་ནོག། ཀའོ་ང་ཏང་པོ་པི་པི་ལན་ཊི་ཀ་ནེ་ཐོབ་པ་ནོག། ཉམ་པོ་ཉམ་པོ་ཏེ་ནེ་ཡང་ཀེ་མི་ཀལ་སང་ཡོང་ནོག། ཀའོ་ཨིན་ཌས་ཊྲི་ན་ཅོས་ཏེ་ཧ་ལ་ལེ། ཏེ་ང་ཏང་ཨ་ཟུག་ཏེ་ན་ཧེ་རོ་ཨིན་ཨིན་ནོག་ཅིག་ཅིག་ཧ་ལ། ཧེ་རོ་ཨིན་ངས་ཚང་མ་ཨུག་སན་ཏེ་རུ་དང་དེ་རིང་ནིའུས་ན་མང་པོ་ཡི་སྐོར་ལ་སྤེལ་ཡོངས་པ། ཏེ་ནེ་ཡང་སི་མེག་ཡ་བྲའུན་ཤུ་གར་ཟེར་ནོག། ཀའོ་ཙ་པིག་ཞིག་ཨིམ་པིའོར་ཕོརམ་ཨིན་ནོག་ཧ་ལ། ཏེ་ནེ་ཡང་མེ་ཌི་སིནས་མང་པོ་ཡོང་ནོག། ཀའོ་ཨིན་ན་ཨོ་པི་ཨོയിཌ་ཡི་ཅ་ལག་པོ་ཡུས་ཆ་ནོག། ཀའོ་པི་རེ་སི་ཀྲིབ་ཤན་ནི་ཀ་མ་ནེ་ཨིན་ན་ཟུག་བཀོལ་དགོས་ས་མ་ནོག། ད་སི་པེ་སི་ཕིག་ཨིན་ཌི་ཀེ་ཤན་ཞིག་ཡོང་ནོག། ཌོག་ཊར་རི་ཨ་ཆ་ཨི་བེ་ན་ཨི་བོ་ཕན་ནོག་བསམ་སྟེ་ཨ་ཟུག་ཅོ་ནོག་པ། ཌོག་ཊར་རི་པི་རི་སི་ཀྲའིབ་ཅོ་ནོག་ཧ་ལ་ལེ། ཏེ་ནེ་འོ་ཏེ་ན་ཡུས་ཅོ་ནོག་པ། ཨིན་ནའང་ཌི་པེན་ཌེནས་ཆ་ན་ཏེ་ནེ་ཁོ་རང་གུན་ནེ་ཨ་ཟུག་ཌོག་ཊར་རི་པི་རི་སི་ཀྲིབ་ཤན་ཅང་མེད་ནའང་ཁོ་རང་གུན་བཀོལ་ཨིན་ཆ་ཅེས་ཡོང་ནོག་ཧ་ལ་ལེ། ཏེ་ནེ་ཡང་ཨི་ཙོགས་སྨན་པོ་ཏེ་ནེ་ཡང་གཉིད་ཡོང་ཅེས་སི་སྨན་ཡོང་ནོག། ཏེ་ནེ་ཡང་ཏེ་སྨན་པོ་ཧེ་ལུ་སི་ནོ་ཇེན་ཟེར་ནོག། ཀའོ་ཡུས་ཅོ་ན་ཏེ་ནེ་ང་ཏང་ཟུག་ཞིག་ཨི་ཟུག་ཨེགས་པི་རི་ཡེནས་ཆ་ཅེས་ཀྱི་ཨ་ཟུག་བདེན་ནང་རྫུན་པའི་ནང་ཏང་ཁྱད་པའི་མི་ཧན་ཅེས་ཤིག་ཅི་ཏོང་མེད་ཁན་གུན་མཐོང་ཅེས་ཤིག་ཡ་བདེན་པའི་མན་ཁན་ནི་སྐད་རིགས་ཚོར་ཅེས་ཤིག་ཏེ་གུན་ཧེ་ལུ་སི་ནོ་ཇེན་ཟེར་ནོག་ཧ་ལ། ཏེ་ནེ་ཡང་ཀོ་ཀེན་ཨིན་ནོག་ཡང་ཅ་ལག་ཅིག་ཅིག། ཏེ་ནེ་ཨི་ཚང་མ་ཨི་ལི་སིཊ་སབ་སི་ཊེནས་ཨིན་ནོག། ཀའོ་ཨི་ལི་གལ་ཨིན་ནོག་ཧ་ལ། ཏེ་བོ་ཨི་ཟི་ལི་ཐོབ་བ་མ་ནོག། ཏེ་ནེ་ཨི་ཚང་མའི་སྐོར་ལ་ངས་བསམ་པས་ན་ངེ་ཞ་ཚང་མ་ལ་པུ་ར་ཌི་ཊེལ་ཨིན་ན་རྒྱུས་ཡོང་དགོས། ཏེ་ནེ་ཨི་བོ་ཀ་ནེ་ང་ཏང་ནུག་སན་ཅི་ཆ་ད་ལ་ང་ཏང་ཚང་མ་ང་ཏང་ཧེལ་ཐི་ཀ་ཅི་ནུག་སན་ཡོང་ཨ་ང་ཏང་སྤྱི་ཚོགས་སི་ཀ་ཅི་ཁྱད་ལེབ་པ་ཨི་ཚང་མ་གལ་ཏེ་ང་ཏང་སྤྱི་ཚོགས་སི་ན་ལེབ་ན་ཏེ་ནེ་ཏེ་ཚང་མ་ངས་བསམ་པས་ན་ངེ་ཞ་ཚང་མ་ལ་རྒྱུས་ཡོང་དགོས། གལ་ཏེ་ངེ་ཞ་གུན་ལ་ཌི་ཊེལ་ཨིན་ན་རྒྱུས་ཡོད་ན་ཏེ་ནེ་ངེ་ཞ་གུན་གལ་ཏེ་སྐབས་ཏོ་ང་ཏང་ཀ་ཊུ་རིསྚ་ཞིག་ཟུག་ཤིག་ཡ་དུམ་པོ་ཞིག་ཟུག་ཤིག་སྐྱོད་ད་ན་ཀ་བོ་ཙོགས་བཀོལ་ལ་ན་ཡ་འུན་ཀི་བ་ཇ་སེ་ཌི་མཱནཌ་ཀྲི་ཨེཊ་ཧོ་ར་ཧེ། ཏེ་ནེ་ང་ཏང་ཁོང་ལ་ཧག་ཉན་ཅེས་ཨིན་ནོག་ཧ་ལ་ལེ། ད་ལྟ་ཨི་ཚང་མའི་སྐོར་ལ་རེ་རེ་རེ་ཅོས་ཏེ་ཉུང་ཉུང་བྲིཕ་ཨིན་ན་ངས་ངེ་ཞ་གུན་ལ་ཞུ་ཨིན། ཏེ་ནེ་ཚང་མའི་སང་ང་ལ་ད་ཊོ་བེ་ཀོ་ཧ་ལ། ཊོ་བེ་ཀོ་ང་ཏང་ཚང་མ་རྒྱུས་ཨིན་ནོག་ཀྱ་འོ་ད། ཏེ་ནེ་ཨིན་ན་ཨེག་ཊིབ་ཨིན་གྲི་ཌི་ཡེནཊ་པོ་ང་ཏང་ཨིན་ནོག་ནི་ཀོ་ཊིན་ཧ་ལ། ད་टोबैको के बारे में सबको पता है, मुझे लगता है कि या स्मोकिंग वाला होता है, सिगरेट या बीड़ी की फॉर्म में होता है, ཡ་ཏེ་བོ་མན་ན་ཏེ་ནེ་ང་ཏང་གུཊ་ཁ་ཁེ་ནི་ཡོང་ནོག། ཏེ་ནེ་དང་དེ་རིང་མ་ནེ་མང་པོ་ཀུལ་ལིབ་ཟེར་ཁན་ཅིག་ཡོང་དུག་ཧ་ལ། ཀུལ་ལིབ་པོ་ཏེ་ནེ་པའུ་ཆི་ན་ཊོ་བེ་ཀོ་གྱངས་ཏེ་དུག། ཀའོ་ཁེ་ན་བོར་ཏེ་ཀུ་ལེ་ཀུ་ལེ་ཨ་ཟུག་ཅོ་ཡུས་ཅོ་ཅེས་ཤིག། ཏེ་ནེ་ཊོ་བེ་ཀོ་ང་ཏང་སྤྱི་ཚོགས་སི་ན་ཡོད་དེ་ད་ལོ་མ་ནེ་མང་པོ་སོང་སྟེ་ནོག་པ། ཏེ་ནེ་ངས་བསམ་པས་ན་མི་ཚང་མ་རྒྱུས་སུ་འགྲོ་ཡོད་ཀ་ནེ་ང་ཏང་ཅི་ཅི་པྲོབ་ལེམ་ཆ་ད་ལ་ལེ། སིམ་པལ་ལ་ཟུག་ཤིག་བྲིཕ་ལི་ངས་ཟེར་ན། ང་ཏང་སིག་རེཊ་ཅིག་གལ་ཏེ་སྐབས་ཏོ་མི་ཞིག་འཐུང་ན་ཏེ་ན་ཚང་མའི་སང་ང་ཏང་ཚང་མ་ཡུས་སུ་ཁན་པོ་ད་ནི་ཀོ་ཊིན་ཨིན་ནོག་པ། ཉམ་པོ་ཉམ་པོ་ཏེ་ན་7000ཅིག་ཀེ་མི་ཀལས་ཡོང་ང་ཙ་ནོག། ཀ་བོ་ཀ་ནེ་ང་ཏང་གཟུགས་པོའི་ཁག་སོ་སོའི་ཀ་ཁྱད་སོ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 ་ལེབ་པ་ད་ལ། ཏེ་ནང་ནེ་ཡང་more than200ཀེ་མི་ཀལས་ཟུག་ཤིག་ཡོང་ཀྱག། ཀ་བོ་ཀ་ནེ་ཀེན་སར་རི་རིསཀ་ཡོང་ཀ་བོ་ལ་ཀར་སི་ནོ་ཇེནས་ཡོང་ནོག་པ། སོ་ཏེ་ཀ་ནེ་ང་ཏང་གཟུགས་པོའི་ཀ་ཟུག་ཁག་ཅིག་ཡང་ལུས་ཏེ་མེད་ཀྱག། ཀ་བོ་ཀ་ནེ་ཀེན་སར་ཆ་ཀ་བོ་ཀེན་སར་མི་ཆ། སྤེར་ན་ང་ཏང་སྨོག་ལེས་ཊོ་བེ་ཀོ་ཀ་ནེ་ང་ཏང་གམ་སི་ཀེན་སར་ཆ་ནོག། ང་ཏང་འགྲམ་པའི་ཀེན་སར་ཆ་ཉན་ན་ནོག། ང་ཏང་ལང་སི་ཀེན་སར་ཆ་ཉན་ན་ནོག། ང་ཏང་ཕུཌ་པའིབ་བི་ཀེན་སར་ཆ་ཉན་ན་ནོག། ཏེ་ནེ་ཉམ་པོ་ཏེ་ནེ་དང་དེ་རིང་ཏེ་བོ་འཐུང་དུག་ཀྱག་གི་སིག་རེཊ་འཐུང་ན་ང་ཏང་པེ་ར་ལི་སིས་ཆ་མི་ར་ཡ་ཕོག་སྟེ་ཞོ་མི་ར་རྐང་པ་ལག་པ་བེད་ཇ་ན་ལག་པ་མར་ཇ་ན་ཟེར་མི་ར་འོ་ཏེ་ཚང་མ་ཆ་ཉན་ན་ནོག། ཏེ་ནེ་ཉམ་པོ་ཉམ་པོ་ང་ཏང་བླཌ་པྲེ་ཤར་མཐོན་པོ་ཆ་ཉན་ན་ནོག། ཏེ་ནེ་ཡང་ང་ཏང་བླཌ་བེ་སེལ་ཟུག་ནི་ཀ་ཨ་སར་སོང་སྟེ་ཏེ་ནེ་མཛུ་གུ་གུན་མ་ནེ་དང་དེ་སོང་སྟེ་བན་ཆ་ཏེ་གུན་ཅད་གོ་ཤེས་སི་ཧ་ལ་ཏེ་གང་ལེབ་ཉན་ན་ནོག། ཏེ་ནེ་ཅིག་ད་ང་ཏང་རང་ཧེལ་ཐི་ཀ་ད་ཕ་རག་ཆ་ནོག་པ་ཉམ་པོ་ཉམ་པོ། ཏེ་ནེ་ང་ཏང་པེ་སིབ་སི་མོ་ཀིང་ཡ་དང་ད་སེ་ཀེནཌ་ཧེནཌ་སི་མོག་ཞུ་ནོག་པ། ཏེ་ཀ་ནེ་ང་ཏང་ང་གལ་ཏེ་སྐབས་ཏོ་སྤེར་ན་ང་རང་མ་ནེ་སིག་རེཊ་འཐུང་བ་མེད་ན་ངའི་ཕེ་མི་ལི་ན་ངའི་ཏུད་ང་སི་མོག་ཅོས་ཏེ་ཏུད་པ་བིང་ང་ཅེ་ན་ངའི་ཕེ་མི་ལི་མེམ་བར་ཚང་མ་ལ་འོ་ཏེ་ཀ་ནེ་ཁྱད་ལེབ་ཅེས་ནོག། ཏེ་ནེ་ཁོང་ནེ་ཀ་ང་ནང་འདྲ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 ་ཁོང་ནེ་ཕི་ཟི་ཀལ་ཧེལཐ་མེན་ཊལ་ཧེལཐ་ཀ་ཁྱད་ལེབ་ཅེས་ནོག་ཧ་ལ་ལེ། ཏེ་ནེ་མེན་ཊལ་ཧེལཐ་ཀ་ཅི་ཆ་ནོག་ཟེར་ན། ཨེང་ཛའི་ཊི་ཆ་མཁན་མང་པོ་ཡོང་འདུག། སི་ལིབ་ཌིས་ཊར་བེན་སི་མ་མང་པོ་ཆ་ནོག། དེ་བས་ཇ་སྟེ་དེ་ནས་ཉེ་རང་གཉིད་ཡོང་ཅེས་སི་རུ་ཊིན་བོ་ཞིག་ག་ཅེ་ན་དེ་ནས་ཉེ་རང་ལོང་ཊརམ་ཨ་ཟུག་ཁྱད་མང་པོ་ལེབ་བ་ནོག། ཉེ་རང་གཉིད་ཁོ་རང་ཁྲིག་ཅོས་ཏེ་མ་ཡོང་སྟེ་ཉེ་རང་ནེགསི་ཌེ་ལི་རུ་ཊིན་ཨབ་ཀ་ཁྲིག་ནས་ཡོང་ག་ཉེ་ཞ་གུན་སི་ཊུ་ཌེནཊ་ཨིན་ན་སིལ་ཉན་ན་མ་ནོག། དེ་ནས་ཉེ་རང་ལའིཕ་སི་ཌོ་མེན་ཚང་མའི་ཀ་ཁྱད་ལེབ་ཅེས་ནོག་ཧ་ལ་ལེ། དེ་ནས་ཡང་པོའིནཊ་ཨིམ་པོར་ཊེནཊ་པོའིནཊ་ཅིག་དེ་བོ་ནོག་པ། ཨི་བོ་ང་ཡ་དེ་བོ་ཧ་གོ་གི་མ་ནེ་ཡང་ཨེ་ཇི་ན་ལོབས་སུ་ཤུ་རུ་ཆ་རུག་པ་ལ་ཕྲུ་གུ་ནས་མ་སི་ཊུ་ཌེནཊ་སྐུལ་ལ་སིལ་ཁན་ནི་སི་ཊུ་ཌེནཊ་གུན་ནས་ཨི་བོ་སི་ཊཱརཊ་ཅོ་རུག་པ། ད་དེ་བོ་ཨོར་ཕེཀ་ཊར་རྒྱུ་མཚན་བོ་མེན་ན་ཟུག་པོ་ཅི་ཡོང་འདུག་ཟེར་ན་ཁོ་ན་ཡ་ཡང་གུན་ནི་ཀ་ནས་ལོབས་ཏེ་ཡོང་འདུག། རང་སི་ནི་ཡར་ཨིན་འགྲོ་ཡ་ཕིར་ཊི་ཝི་ན་ལྟས་ཏེ་ང་ཡ་ཊྲའི་ཅོས་པིན་པ་ལྡེ་མིག་མཐོང་འདུག་པིན་པ་མ་སི་ཊའི་ལིཤ་མཐོང་འདུག་པིན་པ་ཀུལ་མཐོང་འདུག་པིན་པ་ཟེར་ཏེ་ཁོ་ནས་སི་ཊཱརཊ་ཅོས་སོང་འདུག། དེ་ནས་ཡ་ཕིར་ཀུལ་ལེབ་པོ་ང་ཡ་སི་ཊུ་ཌེནཊ་མང་པོ་ལེབ་ཀ་འོ་ནས་ཟེར་སྐད་ཆ་ང་ཡ་སི་ནི་ཡར་གུན་ནས་ཡུས་ཅོ་རུག་པིན། དེ་ནས་ང་ཡ་དེ་ཀ་ནས་ང་ཡང་ཡུས་ཅོ་ཅེས་ཤུ་རུ་ཅོས་པིན་ཟེར་ཏེ། ད་ཨི་ཌྲག་ཡུས་གུན་ནས་ན་ཨི་ཨེ་ཌིག་ཤན་ནས་ན་ཀོན་སེབ་ཅིག་ཡོད་ཀྱག། གེཊ་ཝེ་ཀོན་སེབ་ཟེར་ཏེ་ཧ་ལ་གེཊ་ཝེ་ཌྲག་ཟེར་ཏེ། གེཊ་ཝེ་ཟེར་ན་ང་ཏང་ཚང་མ་སིམ་པལ་ལེང་གུ་ཨེཇ་ན་ཧ་གོ་ན་རྒྱ་སྒོ་ཙོགས་ཤིག་འོ་ཆེན་མེ་ཧ་ལ། ད་ཨི་ཌྲག་ཁ་ཅིག་ཨི་ཟུག་ཤིག་ཡོང་ནོག་ཀ་བོ་གལ་ཏེ་སྐབས་ཏུ་བཀོལ་ཅེས་ཤུ་རུ་ཅོ་ན། དེ་ནས་དེ་བོ་ཀ་ནས་འོ་དེ་ཡུས་ཅོ་ཁན་ནི་མི་བོ་དེ་ན་འོ་ཡུས་ཅོ་ཅེས་སི་ཀ་ལི་མི་ཊེཌ་ཆ་མ་ནོག། དེ་སྟིང་ནས་གོ་མ་ཤུ་རུ་བོ་སི་ག་རེཊ་ཡ་ཀུལ་ལེབ་པའི་ཀ་ནས་ཅོས་པ། དེ་ནས་དེ་སྟིང་ནས་ཨ་ཆ་བྷའི་ཕྲེནཌས་གུན་ནང་པོ་པར་ཊི་ཀར་རེ་ཐེ་ཙ་པིག་ཤིག་ཆ་ཆ་ཅེ་ན་ཅ་ལོ་ཨབ་ཨིས་མེ་ན་ཀེ་ན་བིས་བྷར་ལེ་ཏེ་ཧེ་གན་ཇ་བྷར་ལེ་ཏེ་ཧེ་སོ་དེ་ཀེ་ན་བིས་སི་ཀ་ནས་ཀེ་ན་བིས་སི་ཀ་ནས་ཨོ་པི་ཨོയിཌ་ཨོ་པི་ཨོയിཌ་སི་ཀ་ནས་ཨི་ཝེན་ཅུ་ལི་མ་ནས་ཨའི་ཝི་ཌྲག་ཡུས་ཅོ་ཅེས་ཏེ་ཧ་ལ་དེ་ཀ་ལེབ་འདུག་པ་ལེ། སོང་དེ་སོང་པ་སང་ང་ཏང་ཧ་གོ་གོས་ཀི་དགག་བྱ་བོ་བིལ་ཀུལ་ཨིན་ན་ཊའིམ་ཀ་ཨིན་ན་ཊོ་བེ་ཀོ་པེ་ལ་ག་ན་ཧེ་ཨོར་དེ་ནས་ཨེགས་པོ་ཇར་བོ་ཙམ་ཞིག་ལི་མིཊ་ཅོ་ཉན་ན་ད་ང་ཏང་ངའི་ཨེཇ་གུ་རུབ་པའི་ཚང་མ་ལ་ཨ་ཟུག་ཡོད་འགྲོ་གི་ཧ་མ་རེ་ལེ་ཙམ་ཞིག་ཅེ་ནལ་ཡོང་ཅེས་མན་པ་ན་ཨིན་ཊར་ནེཊ་ཐ། དེ་ནས་ཕྱི་རྒྱལ་པ་ཞིག་ཡོང་ན་ང་ཡ་ཁོང་མ་ནི་ལྡེ་མིག་དྲག་པེག་ཚོར་ཅེན་མ། དེ་ནས་ཁོང་ནི་ཅི་ཅོ་ནང་གོན་ལག་ཅིག་ཆད་པའི་གོན་དུ་ན་དེ་བ་ང་ཡ་ལྡེ་མོ་ཚོར་ཅེན། བ་ར་སི་ཊའི་ལིཤ་ལག་ད་ཐ་དེ་ཁོང་སི་ག་རེཊ་ཅིག་ཐོང་ཐོང་ན་ད་རེ་སུ་སོང་མ་ནི་ཙམ་ཞིག་སི་ཊའི་ལིཤ་འདུག་ཟེར་ཏེ་ཟེར་ཅེས་ཟིན་མ། དོ་དག་ས་ད་ངེད་ཅག་གུན་ལ་དེ་ནང་ཡ་ཕིར་སོརས་ཨོཕ་ཨིན་ཕོར་མེ་ཤན་ཡ་མི་ཌི་ཡ་ཨེགས་པོ་ཇར་མ་མང་པོ་ཡོད་དེ་ནོག་པ། དོ་ངའི་བསམ་པའི་ནང་གི་དེ་ནང་ཊུ་རི་ཛམ་བོ་ད་ཇེ་སེ་ཊུ་རིསཊ་ཅིག་ང་ཏང་མདུན་ལ་ཡོང་ང་ན་ད་ཅིག་ཨིམ་པེཀྚ་བོ་མ་ཡོང་ནོག་ར་ད་དེ་ང་ཏང་སི་ཀྲིན་ནི་ཀ་སྟེ་ན་ཧ་ལ་ལེ། དེ་ཕི་ཡ་ཊུ་རི་ཛམ་མི་ནང་གལ་ཏེ་སྐབས་དུ་ཨི་ཝན་སི་ག་རེཊ་ནང་ང་ཏང་ལི་མིཊ་ཅོ་ན་སི་མོ་ཀིང་ཨིན་པབ་ལིག་པི་ལེ་སེས་དེ་བོ་ལི་མིཊ་ཅོ་ཉན་ན་དེ་ནས་ཨི་ཝེ་ལོང་ཊརམ་ཕན་ཐོགས་མང་པོ་ཡོང་ཅེས་ཟེར་ནོག་ཧ་ལ་ལེ། ད་དེ་བོ་པོ་སི་བལ་ཨིན་ནོག་ཞུ་ན། ད་དག་ས་ང་ཏང་ལ་དྭགས་སི་ནང་ཨེག་ཛམ་པལ་ཅིག་རྒྱལ་ལ་ཡོད་དེ་ནོག། ནུབ་ར་ན་དག་ས་མ་ནས་སི་ག་རེཊ་མི་བཀོལ་ཅེས་སི་ཁོང་ནས་ཚོགས་པ་ཚང་མ་ལོ་ཀལ་ཚོགས་པ་ཚང་མ་གྲའུནཌ་ལེ་ཝལ་ལི་ཀ་ཕྱག་ལས་མཛད་དེ་ཅོས་ཏེ་ནོག་པ། དོ་ཨི་བོ་པོ་སི་བལ་སོང་སྟེ་ནོག། ཐིག་ཧེ་མ་ཏ་ལབ་100%་པོ་སི་བལ་མ་ཆ་ན་80%་ཆ་ན་མ་ནས་སི་ཊེབ་ཆེན་མོ་ཞིག་ཆ་ཅེས་སི་ནོག་བསམ་མ་ན་ཧ་ལ་ལེ། དེ་ནས་ཨི་བོ་ཨ་ཟུག་པོ་ཨི་ལས་པའི་ཕི་ཨི་ང་ཏང་པྲོ་ཇེཀྚ་ཅིག་ཆེན་མོ་ཙོགས་ཤིག་སོང་པ། དེ་བས་ན་ངེད་ཅག་ཚང་མའི་རོལ་བོ་མ་ནས་ཆེན་མོ་ཞིག་ཨིན་ནོག་བསམ་མ་ན་ཧ་ལ་ལེ། དེ་ནས་ Moving on to the next substance, alcohol. ཨལ་ཀོ་ཧོལ་ང་ཏང་ཚང་མ་རྒྱུས་སེ་ནོག། ཆང་ཨལ་ཀོ་ཧོལ་ཝིས་ཀི་རམ་ཡང་བིയར་ཡ་དང་དེ་རིང་ཚང་མས་ཟུག་ཟེར་འདུག་པ། པོ་མེ་བིയར་ཨིན་ནོག་ཟེར་འདུག་པ། བི་རི་ཛར་ལ་པོ་མེ་བིཡར་ཟེར་འདུག་ལ་དྭགས་སི་ནང་ཧ་ལ་ལེ། དོ་ཚང་མའི་སང་ང་ལ་ད་པི་ལིས་ཨན་ཌར་སི་ཊེནཌ་ཀི་བིཡར་ཡ་བི་རི་ཛར་ཨལ་ཀོ་ཧོལ་ཨིན་ནོག། ऐसा नहीं है कि अच्छा དེ་བོ་འཐུང་ན་ཅང་ཆ་མ་ནོག། ཁོ་ནི་ང་ཆང་མ་འཐུང་མི་དེ་ཡ་ལེ། པེ་ཤེནཊ་ཁོ་ནི་ཟེར་འདུག་ང་སིརཕ་པར་པར་ཡ་བིཡར་འཐུང་དེ་ཡ་ཟེར་འདུག། བིཡར་ཆང་མ་ནོག་པ་ཧ་ལ་ཟེར་ཁན་ཡོང་། དོ་དེ་བོ་མ་ནི་མིས་ཀོན་སེབ་ཤན་ཅིག་ག་ལತ್་ཕེ་མི་ཆེན་མོ་ཞིག་ཨིན་ནོག་ཧ་ལ་ལེ། ཡང་ང་ན་ཟེར་ཁན་ཙོགས་ལ་ཤུ་རུ་ཨཏ་ཛ་དཱ་ཏར་ཀེ་སེས་ན་ཡུཐ་གུན་ནི་ན་དེ་བོ་སོང་དོན་གི་པར་ཊི་ན་ཕྲེནཌ་གུན་ནི་བོ་བིཡར་འཐུངས་པིན་ཟེར་འདུག། དེ་ནས་ཀུ་ལེ་ཀུ་ལེ་ནེགསི་ཊའིམ་ང་ཆང་འཐུངས་པིན། དེ་ནས་ཝིས་ཀི་འཐུངས་པིན། དེ་ནས་དུས་ཚོད་དུས་ཚོད་པྲོ་གྲེས་སོང་སྟེ་ཨི་ཝེན་ཅུ་ལི་ང་ཡ་ཚ་པེ་ཤེནཊ་སླེབས་ཀའོན་30་ཡརས་མ་ནེ་མ་ཆ་ཁན་ཀ་འོ་ནེ་ལི་ཝར་བིལ་ཀུལ་མ་ནེ་ཁ་རབ་སོང་སྟེ་དེ་ཧ་ལ་དེ་ཀ་ཡོང་འདུག་གི་ཆང་མེད་ན་ཁོང་ उनकी तो नींद नहीं खुलती, दिन शुरू ही नहीं होता है, ཆང་མེད་ན་ང་ཡ་མ་ནེ་ཅང་ཅོ་ཉན་ན་མི་རག་ཟེར་ཅེས་སི་དེ་ཙམ་ཧ་ལ་དེ་ཀ་སླེབས་ཏེ་ཡོང་འདུག་ཧ་ལ་ལེ། དེ་ནས་ང་ལ་ང་ཏང་སྤྱི་ཚོགས་ཟེར་ན་ང་ཏང་རང་ལོ་ཀལ་ཟོ་ན་ཧའུས་ཧོལཌ་གུན་ནི་ན་ཆང་བཙོ་ཅེས་སི་ཊྲེནཌ་ཡོད་ཀྱག་པ། ད་ཨིན་ནའང་དེ་བོ་ད་ཀུ་ལེ་ཀུ་ལེ་ཟུག་ཀམ་སོང་སྟེ་ནོག། མ་གར་དེ་བོ་ཀམ་ཆ་ཅེས་ན་མཉམ་པོ་མཉམ་པོ་དེ་བོའི་ཇ་ག་བོ་Indian made foreign liquor ཟེར་ར་ནོག་པ། རམ་ཝིས་ཀི་ནང་ཡང་གུན་ནི་ནན་ཏེ་འདུག་པ། དེ་བོ་ མ་ནེ་ཡང་མ་ནེ་མང་པོ་ཡུས་སོང་སྟེ་འདུག་ཧ་ལ་ལེ། ཏེ་ནེ་ཏེ་བོའི་ཀ་ནེ་ང་ཏང་ཚང་མ་ཡང་རྒྱུས་སེ་ནོག་གི་ཚང་མའི་སང་ལ་ང་ལ་ངེ་ཟེར་ཁན་ཙོགས་ལ་ཨལ་ཀོ་ཧོལ་ན་མཉམ་པོ་ལི་ཝར་རི་ཀ་ང་ཏང་ཁྱད་ཙོག་པོ་ལེ་བ་ང་ཏང་མཆིན་པ་ད་ཟུག་མེད་ཀྱག་གི་མཆིན་པ་གཉིས་ཡོང་ང་ནོག་ཅིག་ཁ་རབ་ཧོ་ག་ཏོ་དུ་སེ་སེ་ཅལ་ཇ་ཡ་ཨེག་ཧི་ཧོ་ཏ་ཧེ། ཏེ་ནེ་ཏེ་བོའི་ཀ་ནེ་པྲོབ་ལེམ་ཆ་ན་ཟུག་ཟེར་ར་ནོག་ལེ་ཀི་ཨ་གར་ལི་ཝར་ཁ་རབ་ཧོ་ཇ་ཏ་ཏོ་ཏེ་ནེ་ཡང་ཨོར་གན་སིས་ཊམ་ཚང་མའི་ང་ཏང་གཟུགས་པོའི་ཡང་ཁག་ཚང་མའི་ཀ་ཁྱད་ལེབ་པ་སང་ཏེ་ནེ་ཨི་ཝེན་ཅུ་ལི་མ་ནེ་ངེ་ཇེ་ཏབ་ཡད་པོ་སོག་པོ་ཆ་ཅེས་སེ་ནོག་གལ་ཏེ་སྐད་དོ་ཨ་གར་ཀོའི་ཨལ་ཀོ་ཧོལ་ཡུས་ཀ་ར་ཏེ་ནེ་མཉམ་པོ་མཉམ་པོ་ང་ཏང་ཀེན་སར་མང་པོ་ཆ་ནོག་སི་ཊ་མག་ཀེན་སར་ནེ་བཏང་སྟེ་པེན་ཀྲི་ཡ་སི་ཀེན་སར་ནེ་བཏང་སྟེ་མ་མང་པོ་ཀེན་སར་ཆ་ནོག་ཏེ་ནེ་ང་ཏང་མེ་མོ་རི་ཨིམ་པེར་མེནཊ་མང་པོ་ཆ་ནོག་ཧ་ལ་ལེ། ཏེ་བོ་མ་ནེ་ཀོ་མན་ལི་ང་ཡ་མཐོང་འདུག་ཀེ་སེས་ཡོང་འདུག་ག་འོ་ནེ་ཟ་ཀེ་ཆ་ཅ་ལག་ཚང་མ་བརྗེད་ཆ་རུག་ཨེབ་སེནཊ་མའིན་ཌེཌ་སོང་སྟེ་རག་ཟེར་ཁན་ཡོང་འདུག་ག་ལེ། ཏེ་བོ་ཡང་ཀོ་མན་ལི་ཆ་རུག་ཏེ་ནེ་ཡང་ཨི་ཕེཀཊ་མ་ནེ་མང་པོ་ཆ་ང་ཏང་བོ་ཌི་ཀ་ཆ་ཀྱག་མཉམ་པོ་མཉམ་པོ་ཨལ་ཀོ་ཧོལ་ན་མཉམ་པོ་ཨལ་ཀོ་ཧོ་ལིག་ཧེ་ལུ་སི་ནོ་སིས་ཟེར་ཏེ་ཡང་ང་ཙོགས་ལ་ཀོན་ཌི་ཤན་ཡོང་ནོག་ཀ་བོ་ང་ཏང་མེན་ཊལ་ཧེལཐ་ཀ་ཁྱད་དོ་ནོག་མདང་ཅི་རང་ཨི་ཀ་པེ་ཤེནཊ་ལེབ་ཀ་བོ་ནེ་ཁོ་ནེ་ཏེ་བོ་ཞོ་རག་གི་ཨལ་ཀོ་ཧོལ་མང་པོ་འཐུང་བ་པིན་ད་དག་ས་ཁོ་ནེ་སེམས་མེ་ཀ་མེན་ཊལ་ཧེལཐ་ཀ་ཟུག་ཁྱད་ལེབ་ཏེ་འདུག་གི་ཨུན་ཀོ་ལག་ཏ་གི་ངའི་ཌི་པཱརཊ་མེནཊ་ར་ལ་ཅོ་ཁན་ཚང་མ་ངའི་གན་སོང་སྟེ་ནོག་ཁོ་ནེ་སི་པི་རེ་བཏང་འཐུང་ན་ཤག་ཆ་ཅེས་སྐད་ཆ་ཟུག་ངའི་སྐོར་ལ་སྤེ་ར་བཏང་སྟེ་ནོག་མུ་ཇེ་མར་ན་ཅཱ་ཏེ་ཧེ་ཡ་ཕིར་ཁོ་རང་ཝའིཕ་ཡ་ཁོ་རང་པཱར་ཊ་ནར་ཀ་ཤག་ཆ་ཅེས་སྐད་ཆ་ཨིན་ཀ་ཏོ་ཀི་སི་ཨོར་ཀེ་སཱཐ་རི་ལེ་ཤན་ཤིབ་ཧེ་ཟེར་ཏེ་ཤག་ཆ་ཅེས་ཡོད་ནང་མེད་ནང་བིལ་ཀུལ་ཝི་དའུཊ་ཨེ་ནི་རི་ཟན་ཤག་ཆ་ཅེས་ཏེ་བོ་ཨལ་ཀོ་ཧོལ་ལི་ཇ་སྟེ་ངེ་རང་མེན་ཊལ་ཧེལཐ་ཀ་ངེ་པེ་ཤེནཊ་ཏེ་མའིནཌ་ཀ་ཁྱད་ལེབ་པ་སང་ཨི་ཙོགས་ཀོན་ཌི་ཤན་ནང་ཆ་རུག་ཧ་ལ་ལེ། ཏེ་བོ་ད་ང་ཏང་ཧེལཐ་ཀ་སོང་། མཉམ་པོ་མཉམ་པོ་ང་ཏང་ཕའི་ནན་ཤལ་སོ་ཤལ་ཨིམ་པེཀཊ་ཚང་མ་ཏེ་ཚང་མ་ངའི་ཨེནཌ་ཀ་སཱཐ་མེ་ཌིས་ཀས་ཀ་རེང་གེ། ཏེ་ནེ་ཡང་ཅིག་ཅིག་ཨིན་ནོག་ཨིན་ཧེ་ལེནཊས་ཧ་ལ་ལེ། ཨིན་ཧེ་ལེནཊས་པོ་ན་ཨི་བོ་ངའི་མཉམ་པོ་ཀྱོང་ཀི་ཝི་ཨར་གོ་ཨིང་ཨིན་ཨ་ཕློ་ཏོ་ངའི་སམ་ར་ངའི་མེ་བ་ཏཱ་དུང་ཨབ་ཀོ་ཀི་ཅིག་ཅིག་ཨིན་ཧེ་ལེནཊས་ཟེར་ན་ང་ཏང་སྣུམ་ཅེས་ཡོང་ར་ལེ། ཡིན་ན་ཚང་མས་གཟིགས་སུ་འགྲོ་ཀི་ཆོ་ཊེ་བ་ཅོ་མེ་བོཧོད་ཀོ་མན་ཧོ་ཏ་ཧེ། ཝའིཊ་ནར་ང་ལ་ཀ་རེག་ཤན་ཕླུ་ཨིཌ་ཟེར་ཏེ་ང་ཏང་དཀར་པོ་ཞིག་པེན་བོ་ཀ་རེག་ཅོ་ཅེས་ཤིག་ཐོབ་བད་པིན། ཏེ་ནེ་ཡང་ང་ཟུག་སོ་ལུ་ཤན་ཟེར་ཏེ་པན་ཅར་ཁྲིག་ཅོ་ཅེས་སི་ཕི་ཡ་ཞར་ཅེས་སི་ཕི་ཡ་ཊིའུབ་བི་ནང་སོ་ལུ་ཤན་ཅིག་ཡོང་འདུག་པ། ཏེ་ཚང་མའི་ནང་ཅི་ཡོང་ནོག་ཟེར་ན་ཏེ་ནང་ཊོ་ལུ་ཨིན་ཟེར་ཏེ་ཀེ་མི་ཀལ་ཅིག་ཡོང་ནོག་ཀ་བོ་ང་ཏང་རུམ་ཊེམ་པ་རེ་ཅར་རི་ཀ་པེས་བཏང་ན་ཝེ་པར་གྱུར་ཏེ་ཧ་ལ་ཁ་སྟངས་ཙོགས་ལ་གྱུར་ནོག་ཏེ་ནེ་ཏེ་བོ་སྣུམ་སྟེ་ཡང་ར་རོ་ཤེས་སི་ཨི་ཕེཀཊ་ཡོང་ནོག་པ། ཏེ་ནེ་ཏེ་བོ་ ease of availability ཟེར་ན་ད་ཅི་ཟེར་ན། ནམ་ཚུགས་པའི་ང་ཏང་ཧ་མ་གོ་ཀི་ཏེ་ན་ཨེ་ཌིག་ཤན་པོ་ཊེན་ཤལ་ཡོད་ཀྱག་ཟེར། ཏེ་ཚུགས་པའི་མ་ནེ་ལ་མོ་ན་ཡིན་པོ་ཐོབ་ན་ཟུག་སི་ཊེ་ཤ་ནེ་རི་ཤོབ་སི་ཀ་བོཧོད་ཨི་ཟི་ལི་མིལ་ཇ་ཏ་ཐ་སསྟ་ཧོ་ཏ་ཐ། ཏེ་སོང་པ་སང་ཕྲུ་གུ་ནེ་ན་མ་ཀོ་མན་ལི་འོ་ཏེ་ཡུས་ཅོ་ལ་མ་ཏ་ལབ་པྲེ་ཝ་ལེནཊ་ཡོང་འདུག་ཧ་ལ། ང་ཡ་ཚ་ཀེ་སེས་མ་མང་པོ་ལེབ་ཀ་འོ་ནེ་སི་ཊུ་ཌེནཊས་ལེབ་ཀ་འོ་ནེ་ཊི་ཅར་གུན་ནེ་ཁྱོངས་ཡ་ཨ་མ་ལེ་འོ་ནེ་ཁྱོངས་ཨ་ཕ་ལེ་འོ་ནེ་ཁྱོངས་ཀི་ཟུག་ཟུག་བཀོལ་འདུག་ཟེར་ཏེ། ཏེ་བོའི་ཀ་ནེ་པྲོབ་ལེམ་ཅི་ཆ་ནོག་ཟེར་ན། ཅི་ཟེར་ན་ཨི་བོ་ཕྲུ་གུ་ནེ་ན་མང་པོ་ཐོང་པ་སང་ཕྲུ་གུ་ནེ་ལྡད་པ་བོ་ད་རུང་པུ་ར་ཌེ་ཝེ་ལོབ་མ་ཆ་ཡོང་ནོག་ཀུ་ལེ་ཀུ་ལེ་ཆེན་མོ་ཆེན་ཅིག་ན་མ་ཏ་ལབ་ཕུལ་ཨེ་ཌལཊ་ཕོརམ་མེ་ན་ད་རུང་མ་ལེབ་བ་ཡོད་པ་སང་ཏེ་བོའི་ནང་ཨིན་ཊར་ཕེ་རེནས་ཆ་ནོག་ཨིན་ཧེ་ལེནཊས་གུན་ནེ་ཇ་སྟེ་ཧ་ལ་ལེ། ཏེ་ནེ་ཨབ་ཀ་བྲེན་པུ་རི་ཏར་སེ་ཌེ་ཝེ་ལོབ་ཧོ་ཏ་ཧི་ནེཧི་ཧེ། ཏེ་བོ་སོང་པ་སང་ངེ་ཅེ་པུ་ར་ལོང་ཊརམ་ལའིཕ་མི་པུ་ར་མི་ཚེ་ཀ་ཁྱད་ལེབ་ཅེས་སོང་ནོག་ངེ་རང་ཇེ་སེ་ཇོ་པེ་ཤེནཊ་ཧེ་བོ་ཨ་ཆེ་སེ་པར་ནེཧི་པ་ཨེ་ག་ཡ་ཕིར་ཅི་ཨེ་ཌེབ་ཊིབ་ཕང་ཤན་ཡོང་ན་ཏེ་ཚང་མ་ལའིཕ་ཨིན་ན་སི་ཀིལ་ཚང་མ་ལོབ་ཤེས་སི་ན་པྲོབ་ལེམ་ཆ་ཅེས་སོང་ནོག་ཧ་ལ། ཏེ་ནེ་མཉམ་པོ་མཉམ་པོ་དོ་ར་ཡོང་འདུག་ཟེར་ནོག་ལེ་ཨི་ཙོགས་ཨིན་ཧེ་ལེནཊ་ནན་ཁན་གུན་ལ། ཡ་ཕིར་ཏེ་ཡང་ཐོང་ཀྱག་གི་མང་པོ་ན་ས་ཌན་ཌེཐ་ཨེག་དམ་ཤི་ཆ་ཅེས་སང་ཐོང་ཏེ་ནོག་ཧ་ལ། ཏེ་ནེ་ཏེ་བོ་ཀུག་ཤ་ཡུས་ཅོ་ནོག་ཞུ་ན་ཏེ་ནེ་ཡ་ཏོ་རུ་མ་ལི་ཀ་བཏང་སྟེ་སྣུམ་ཅེས་ཡ་ཕིར་བེག་ཨིན་ན་པོ་ལི་ཐིན་བེག་ཨིན་ན་བཏང་སྟེ་ཏེ་ན་ང་ཏང་ཕུ་བཏང་སྟེ་ཁ་སྟངས་གྱུར་ཅུག་སྟེ་ན་ཏེ་བོ་ང་ཏང་སྣུམ་ཅེས་ཧ་ཕིང་ཞུ་ནོག་པ། འོ་ཏེ་ཚང་མ་མེ་ཐོཌ་ཟེར་ནོག་ཧ་ལ། ཏེ་ནེ་ཨི་བོ་ཀ་ནེ་ཡང་ཏན་ཏན་ཡང་ཨི་བོ་ཡང་གེཊ་ཝེ་ཌྲག་ཅིག་ཅིག་ཨིན་ནོག་ཀ་ནེ་ཤུ་རུ་ཨད་ཧོ་ཏ་ཧེ་ཡེ་སབ་པྲོབ་ལེམས་ཀ། ཨུས་ཀེ་བཱད་ཕིར་གྲེ་ཇུ་ཨ་ལི་ཨི་བོ་ཀ་ནེ་པྲོ་གྲེས་ཅོན་ཅོན་ཅིག་ན་ཡང་ཨི་སང་ཐུ་བ་མ་ནུག་སཱན་ཆ་ཅེས་སི་ཅ་ལག་གུན་ནི་ཀ་ཌི་པེན་ཌེནས་ཆ་ཅེས་སི་རིསཀ་ཡོང་ནོག་ཧ་ལ། ཏེ་ནེ་ད་ང་ཏང་ let's move on to the illicit drugs ཧ་ལ། ཨི་ལི་སིཊ་ཌྲགས་ཡ་ཕིར་ཀ་བོ་བཀོལ་ཅེས་བཙོང་ཅེས་སི་ཊོར་ཅོ་ཅེས་ཡ་ཕིར་ཡུས་ཅོ་ཅེས་ཨི་ཚང་མ་གོ་ཝར་མེནཊ་ཨི་ཟུག་ཁྲིམས་ཡོད་དེ་ནོག་ཀ་བོ་ཨི་བོ་པྲོ་ཧི་བིཊ་ཅོ། ཨིན་ནའང་ད་ཨ་ཟུག་ཞིག་ཨི་ལོ་བོ་ཨིམ་པི་ལི་མེནཊ་མ་སོང་པ་སང་ཏེ་ཁྲིག་ཅོས་ཏེ་ཨིམ་པི་ལི་མེནཊ་མ་སོང་པ་སང་ང་ཏང་ཡུལ་ལ་ཨི་བོ་ད་ལེབ་ཚར་ཏེ་ནོག་ཏེ་ནེ་ various reasons, tourism being one major factor. ཡོ་ལེབ་ཚར་ཏེ་ནེ་ལེབ་སྟེ་ང་ཏང་སྤྱི་ཚོགས་སི་ནང་ད་ཡུཐ་གུན་ནི་ནང་ཡོ་ཨི་བའི་ཌི་པེན་ཌེན་སི་སང་ཆེན་ཅིག་ན་ཡོང་འདུག་ག་ལ་ལེ། ཏེ་ནང་ནེ་ཚང་མ་སང་ཨ་ཟུག་པོ་ཀོ་མོན་བོ་ཀ་བའི་ཌི་པེན་ཌེན་སི་ནང་པོ་པེ་ཤེན་ང་ཡ་ཡོད་ས་ལེབ་འདུག། ཏེ་བོ་ནོག་ཀེ་ན་བིས། ཀེ་ན་བིས་ས་ཊའི་ཝ་པླན་ཊ་ཨིན་ནོག་ཡང་ང་ལ་ཟེར་ཁན་ཙོགས་ལ་ཏེ་བོ་ང་ཏང་ནེ་བར་རིང་སི་ཊེཊས་ཁ་ཅིག་ན་མ་ནེ་ལ་མོ་ན་ཡང་པོ་སྐྱེད་ཀྱག་ཧ་ལ་མོ་སམ་ནང་ད་ས་ནང་ཏེ་ཚང་མ་ཙ་པིག་ཞིག་ཕེ་ཝ་རེ་བལ་སོང་པ་སང་ཏེ་ནེ་ཏེ་བོ་གྲོ་ཨ་གོ་ཏེ་བོ་ལ་མོ་ན་ཡང་པོ་ཚུགས་ཏེ་སྐྱེས་པ་སང་ཏེ་བོ་ཨེ་ཝེ་ལེ་བི་ལི་ཊི་བོ་ཏུག་ཤིན་ཏུ་འདུག། ཏེ་ནེ་ང་ཡ་ཏེ་བོ་རི་ཡ་ལའིཛ་སོང་ལེ་ཀི་ཊེག་སིས་ནང་མ་ཏླབ་ཨི་ཀ་ང་ཏང་ཊུ་རིསྚ་ཡོང་ཁན་ནང་ཁོ་ན་ they become a means ཀི་འོ་ཏེ་ང་ཏང་ཡུལ་ལའང་ལེབ་ཨིན་སོང་ཏེ་ནོག་ཧ་ལ། ད་དག་ས་ལེབ་ཅེས་སི་ཧ་ལད་པོ་ཏེ་ཟུག་ཞིག་ཡོད་དེ་འདུག་ལེ་ཀི་སིརཕ་ཊུ་རིསྚ་སི་ཕི་ཡ་མན་པ་ཌི་མཱནྜ་བོ་ད་ང་ཏང་ལོ་ཀལ་ཨ་ཟུག་ཡུཐ་གུན་ནི་ཀ་ནེ་ཡང་སོང་སྟེ་འདུག། ཏེ་སོང་པ་སང་ད་ང་རི་སེནྚ་ལི་ལོག་ཌའུན་ཨིན་ནོག་པ། ལོག་ཌའུན་མེ་ཨི་སཱལ་ཏོ་ཊུ་རིསྚ་ང་ཏང་ཡོང་ཁོ་རང་མ་ཡོང་ནོག་མང་པོ། ཨིན་ནའང་དག་ས་ཨི་ཟི་ལི་ཨེ་ཝེ་ལེ་བལ་འདུག་ཟེར་ཏེ་ཟེར་ཅེས་ཡོང་འདུག་པ། པེ་ཤེནྚ་མ་ནེ་མང་པོ་ཡོང་སྐབས་རེམ་པེནྚ་ལི་ཡུས་ཅོ་ཨིན་ཡོང་འདུག། ཏེ་ནེ་ཏེ་བ་ལ་དྭགས་སི་མིང་ཡང་བཏགས་ཚར་ཏེ་འདུག་ལེ། སོ་ཏེ་ནེ་ཆུན་ནེ་བཏང་སྟེ་མ་ནེ་ཨེཇ་གུ་རུབ་མ་ནེ་ཝའིཌ་ཨ་ཟུག་ཤིག་ན་འདུག། མེན་ལི་ཡུཐས་འདུག་མ་གར་ཧ་ལ་ཁོང་བཀོལ་ཏེ་ཏེ་ནེ་ཁོང་ནེ་ཀ་པྲོབ་ལེམ་ཁོང་ན་འོ་ཏེ་བཀོལ་ཅེས་སི་བཞག་སྟེ་པྲོབ་ལེམ་སོང་སྟེ་ང་ཡོད་ཚ་ལེ་ཕ་ལ། ཏེ་ནེ་ཏེ་ནང་ནེ་ཨ་ཟུག་པོ་ད་པཱརཊས་པླཱནྚ་ཏེ་པཱརཊ་འོ་ཏེ་ན་རྩ་བའི་པཱརཊ་སོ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 ་ན་ཀོན་སེན་ཊྲེ་ཤན་བོ་ཏེ་ཨ་ཟུག་ཀེ་མི་ཀལ་བི་ཀ་བེ་ར་རོ་སད་ཏེ་སོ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 ང་པ་སང་ཏེ་བའི་ཀ་ནེ་སོ་སོ་མ་ཏླབ་ཟས་པོ་སོ་སོ་ཅོས་ཏང་། སྤེར་ན་བྷང་ཨིན་ནོག། བྷང་ང་ཏང་ཚང་མ་སན་ཏོ་རོ་ཀི་ཧོག་ལི་པེ་སབ་ཡུས་ཀར་ཏེ་ཧེ་ཟེར་ཨིན་ཅིན་ཧ་ལ། ཏེ་ནེ་དག་ས་ལེ་གན་ཇ་བོ་གན་ཇ་ཡུས་ཅོས་ཏེ་འདུག་མ་ཀོ་མོན་ལི། ཏེ་ནེ་ཏེ་བོ་ཡུས་ཅོ་ཅེས་སི་མིནས་པོ་མ་ཏླབ་ཨ་ཟུག་པོ་ཡ་ཏོ་ཨ་ཟུག་ན་སི་ག་རེཊ་ན་ཨ་ཟུག་ཊོ་བེ་ཀོ་ཕིངས་ཏེ་ཏེ་ནེ་ཏེ་ན་ཕིལ་ཅོ་ཏེ་འདུག་ཡ་ཇོའིནྚ་ཞུ་ཅན་མ་རོལ་ཅོས་སེ་ཤུགས་ན་ཏུམས་ཏེ་སི་ག་རེཊ་ཐུངས་ཙོགས་ལ་ཐུངས་ཏེ་འདུག་ཧ་ལ། ད་པྲོབ་ལེམ་བོ་ཏེ་བོ་ནོག་ཀི་ཨི་བོ་ཀ་ནེ་ང་ཏང་མེན་ཊལ་ཧེལཐ་ཏེ་ཀ་མ་ནེ་རྩོག་པོ་ཨ་སར་ལེབ་འདུག་ཧ་ལ་ལེ། སི་ཊ་ཌིས་ཨིན་ན་ཏེ་བོ་མཐོང་ཐུབ་ཀྱག་ཀི་ཨ་གར་ཨི་བོ་བཀོལ་ཅེས་པོ་མགྱོགས་པ་ཤུ་རུ་ཆ་ན་ཨར་ལི་ཨེ་ཌོ་ལེ་སེནས་ན་ཤུ་རུ་ཆ་ན་ཏེ་ནང་ཙ་པིག་ཞིག་ཧེ་བི་ཡུས་ཆ་ན་ཏེ་ནེ་སི་ཝི་ཡར་མེན་ཊལ་ཌིས་ཨོར་ཌར་སྤེར་ན་སི་ཀི་ཛོ་ཕྲེ་ནི་ཡ་ཞུ་ནོག་པ། ཏེ་བོ་ད་མ་ཏླབ་ཚང་མའི་སང་མེན་ཊལ་ཨིལ་ནེས་ཚང་མའི་སང་ཐུ་བ་བོ་ནོག། ཚང་མའི་སང་ཇིས་ཀ་ཟུག་པོ་ཚང་མའི་སང་སི་ཝི་ཡར་བོ་ནོག་པ། ཏེ་ནེ་ཏེ་བང་ཨ་ཟུག་པྲེ་སི་པི་ཊེཊ་ཆ་ནོག་ཟེར་ཏེ་བང་ཤུ་རུ་ཆ་ནོག་མགྱོགས་པ་ཤུ་རུ་ཆ་ནོག་ཞུས་ཏེ་ཨི་བོ་སི་ཊ་ཌིས་ཨིན་ན་མཐོང་སྟེ་འདུག་པ། སོ་ང་ཡ་ཡོད་ཚ་ཏན་ཏན་ན་ཨི་ཙོགས་པེ་ཤེནྚ་མང་པོ་ལེབ་ཀ་འོན་ན་ཨི་ཙོགས་ལ་ཨི་ཙོགས་པྲོབ་ལེམ་སོང་སྟེ་ང་ཡོད་ཚ་ལེབ། སྤེར་ན་སི་ཊུ་ཌེནྚ་ཨིན་པིན་ཨིན་ཇི་ནི་ཡ་རིང་ཅོ་པིན་ཀེ་ན་བིས་ཡུས་ཀེ་ས་ཟུག་ཧ་ལ་ཏེ་ན་ལེབ་ཀི་མ་ཏླབ་ཁམ་པའི་མི་ལ་ལུངས་ཏེ་བིལ་ཀུལ་ཁ་ཏ་ར་ཙོགས་ཚོར་ཏེ་ཁམ་པའི་མི་ད་འཇིགས་ཤེས་ཟུག་ཁོས་ང་ཏང་སད་མི་ཏང་ཨིན་སམ་ཅེས་སི་ཧ་ལད་ལ་ལེབ་སྟེ་ཨ་བ་ན་མེ་ཕྲུ་གུ་པེས་ཏེ་ཡང་ཐག་རིང་ཇ་བོར་ཅེས་སི་ཧ་ལད་སོང་སྟེ་ང་ཡ་ཡོད་ཚ་ཁྱོངས། ཏེ་ནེ་ཡང་ཅིག་ཅིག་མ་ནེ་རྒྱལ་ལ་ཟུག་ཞིག་སི་ལིན་ཅིག་ན་ཡང་ཨི་ཙོགས་ལ་ཨ་ཟུག་ཀེ་ན་བིས་ཡུས་ཅོ་ཅེས་ཤུ་རུ་ཅོས་ཏེ་ན་ཏེ་སྟིང་ནེ་མ་ནེ་ཁོ་ནེ་པུ་ར་ཟུག་པོ་ཀ་རི་ཡར་ཁོ་རང་ཁ་རབ་ཆ་ཅེས་སི་རིསྐ་ཨང་སོང་སྟེ་ཡོད་པིན་ལེ། ཏེ་ནེ་པེ་ཤེནྚ་ཁ་ཅིག་གི་ཟུག་ཡོང་འདུག་གི་ཁོ་ནེ་མ་ནེ་སྐུལ་ལི་ན་ 8th standard ལི་ན་ང་ཡུས་ཅོ་པིན་ཟེར་ཏེ་ཏེ་ཙོགས་སང་ང་ཡ་ཡོད་ཚ་ལེབ། ཏེ་ནེ་མ་ནེ་ཨི་བི་ཇ་སྟེ་ཀེ་ན་བིས་ཨིན་ཌིའུསྜ་སའི་ཀོ་སིས་ཞུས་ཏེ་ཨི་ཙོགས་སིམ་ཊམས་བོ་ཀ་བོ་ན་པེ་ཤེནྚ་རང་ན་ར་ཅིག་ལབ་རྒྱབ་ཅེས་ཡ་མ་ཚོར་ཁན་བོ་ཚོར་ཅེས་ཅང་ཁག་མེད་ནང་མི་འོ་ནེ་ང་བར་ཏེ་ནོག་ཡ་ང་སྤེ་ར་ཚོར་རང་ངི་སྐོར་ལ་བར་ར་རག་ཟེར་ཁན་ཙོགས་ཆ་ཅེས་ཡ་ཤག་ཆ་ཅེས་རང་ངི་མི་འོ་ནེ་ཀ་ཡ་མཐོང་མདུན་ལ་མཐོང་སྟེ་སུ་ཞིག་ཡོད་ནང་ཏེ་འོ་ནེ་ཀ་ཤག་ཆ་ཅེས་ཏེ་ཙོགས་ཟུ་མོ་སོང་སྟེ་ཏེ་ནེ་རང་ངི་སེལཕ་ཀེར་རང་ཚེ་ཚེ་སོང་སྟེ་རང་ངི་པ་ཌའི་ཨབ་ཀ་ཆུཊ་ག་ཇོབ་ཀེ་ལེ་ནེ་ཇ་པའི་ཏེ་ཙོགས་ལ་ཨིམ་པེཀྚ་མང་པོ་སོང་སྟེ་ང་ཡོད་ཚ་པེ་ཤེནྚ་ལེབ་ལེ། ཏེ་ནེ་ཉམ་པོ་ཉམ་པོ་ཡང་པེ་ཤེནྚ་ཁ་ཅིག་ལེབ་ཀ་འོ་ནེ་ཟེར་འདུག་གི་ཨེང་ཛའི་ཊི་ཆ་གྷབ་ར་ཧཊ་ཆ་རག་མ་ནེ་གྷབ་ར་ཧཊ་པོ་ཀེ་ན་བིས་འཐུངས་པིན་ལེ། ཏེ་ཟན་ད་ཁྲིག་སོང་མ་ཏེ་ནེ་ཕར་ལ་ད་གྷབ་ར་ཧཊ་མ་ནེ་རྒྱལ་ལ་མི་རག་ད་གོ་མ་ཏང་ཨི་སམ་གི་ཀེ་ན་བིས་ཏེ་ན་འཐུངས་པ་སང་སོང་སྟེ་ནོག་སི་ག་རེཊ་པོ་འཐུངས་པ་སང་སོང་སྟེ་ནོག་པ། ད་ཏེ་ནེ་མ་ད་ཞག་བཞི་སོང་ལེ་ལྔ་སོང་ལེ་ཧབ་ཏ་སོང་ལེ་ཏོ་རང་ང་ཡ་གྷབ་ར་ཧཊ་ཆ་རག་མ་ནེ་བེ་ཅན་ནི་ཆ་རག་ཅང་ཅོ་ཉན་ན་མི་རག་ཟེར་ཁན་ན་མང་པོ་ལེབ་འདུག། ཏེ་ནེ་ཨི་ཨ་ཟུག་པེ་ཀ་ནེ་ཏན་ཏན་ནང་མ་ནེ་ཨི་ཕེཀྚ་མ་རྩོག་པོ་ལེབ་ལེབ་ལ་ནོག་ཡ་ལེ། མེན་ཊལ་ཧེལྠ་ཏེ་ཀ་ཕི་ཟི་ཀལ་ཧེལྠ་པེ་ཏོ་ཧོ་ཏ་ཧི་ཧེ་ཉམ་པོ་ཉམ་པོ་ཨབ་ཀེ་མེན་ཊལ་ཧེལྠ་པེ་བོཧོད་ badly impact होता है। དེ་ནས་ཡང་ཅ་ལག་ཅིག་ཅིག་པོ་ངས་སྔན་ལ་ཞུས་ཨོ་པི་ཨོയിཌ་ཟེར་ནོག་ཧ་ལ། ཨོ་པི་ཨོയിཌ་ཟེར་ན་ཧེ་རོ་ཨིན་དང་དེ་ཟེར་ནོག་ཡ་ཕིར་སྨེག་བྲའུན་ཤུ་གར་ཟེར་ནོག་ཀ་ངེད་ཅག་ཚང་མ་སན་ཏེ་རོ་ཡ་ཕིར་ཨབ་ནེ་དེ་ཁ་ཧོ་ག་ཝའིཊ་པའུ་ཌར་ཅིག་ཙོགས་ཤིག་ཡོང་ནོག་ཧེ་རོ་ཨིན་བོ་ཧ་ལ། དེ་བོ་མ་གར་མ་ཨེགས་པེན་སིབ་ཡོང་ནོག། ཨི་བོ་ང་ཏང་ནེ་བར་རིང་ཀན་ཊྲིས་མང་པོ་ཡོད་ཀྱག། ཨབ་གྷ་ནི་སི་ཐན་སའིཌ་དེ་ཀན་ཊྲིས་གུན་ནས་ན་ཨི་ལི་གལ་ཀལ་ཊི་ཝེ་ཤན་མང་པོ་ཆ་ཀྱག། པོ་པི་པླན་ཊ་དེ་ཀ་ནས་དེ་བོ་བི་ཡ་ནོག། དེ་ནས་མཉམ་པོ་མཉམ་པོ་ཡང་མེ་ཌི་སིན་ཟེར་ན་ཡུས་ཅོ་ནོག་ཨི་ཙོགས་ཨ་ཟུག་པྲོ་ཌག་གུན། དེ་ནས་དེ་ཀ་ནས་ཨི་ཕེཀ་བོ་མོར་ལེས་དེ་ན་ཙོགས་ཤིག་ཡོང་ནོག་ཧ་ལ་ལེ། ད་ཨི་བོ་ན་པྲོབ་ལེམ་ཅི་ཡོད་ཀྱག་ཟེར་ན་ཏན་ཏན་ང་ཏང་ཧེལཐ་དེ་ཀ་ཕ་རག་ལེབ་བ་ནོག་པ། ཨོ་ཝར་ཌོས་ཆ་ན་གལ་ཏེ་སྐབས་ཏོ་ཨི་བོ་ཨེག་དམ་མི་གྲོངས་ཉན་ན་ནོག་ཧ་ལ་ལེ། ང་ལ་དྭགས་ལ་ཏོ་ལ་ཀི་ལི་ཟུག་ཀེ་སི་ཞིག་མ་མཐོང་གི་ཨོ་ཝར་ཌོས་སོང་སྟེ་ཌེཐ་ཧོ་ག་ཟེར་མཁན་ཅིག་ད་རུང་ཚུགས་པའི་མ་མཐོང་། མ་གར་ཧ་ཨི་བོ་ཡུས་ཅོ་མཁན་ནི་པེ་ཤེནཊ་ང་ཡོད་ཚ་ལེབ། དེ་ནས་ཁོ་ན་ཕི་ཟི་ཀལ་ཧེལཐ་མེན་ཊལ་ཧེལཐ་ཀ་ཨིམ་པེཀ་མན་པ་ཡང་ཁོ་ནི་མི་ཚེ་ཀ་ཡང་ཨི་སབ་སི་ཊེནས་ཡུས་སི་ཇས་ཏེ་ཁྱད་མང་པོ་ལེབ་སྟེ་ཡོང་འདུག་པ་ལ། དེ་ནས་ཨི་ཨ་ཟུག་པེ་ན་ཨོ་པི་ཨོയിཌས་གུན་ནི་ན་པྲོབ་ལེམ་ཅི་ཡོད་ཀྱག་ཟེར་ན་ཨིན་ཇེག་ཊེ་བལ་ཕོརམ་སི་ཡོང་ནོག་ཧ་ལ། ད་ནད་པ་གུན་ནི་བན་ཆ་ཨ་ཟུག་པོ་ཨི་བོའི་ཀ་ཨ་ཟུག་པོ་ཌི་པེན་ཌེནས་པོ་མ་མ་ཆེན་ཅིག་ན་ཁོ་ནི་རང་ན་རང་ཨིན་ཇེག་ཤན་བཏང་སྟེ་དེ་ནས་མ་ར་རོས་མཁན་ཙོགས་ཨ་སར་བོ་སོང་པ་སང་དེ་ཙོགས་མང་པོ་ཡོང་ནོག། དེ་བོའི་ཀ་ནས་ད་ར་རོས་ཏེ་སྟིང་ནས་གུ་རུབ་ན་ཡུས་ཅོ་ན་རང་ནི་ཌལ་བོ་ཤེར་ཅོས་ཡ་ཕིར་ཨ་ཟུག་སི་རིན་ཇི་བོ་ཤེར་ཅོས་པ་སང་དེ་ཀ་ནས་ང་ཏང་ཨིན་ཕེག་ཤན་སོག་པོ་སོག་པོ་དཔེར་ན་HIV ཨེཌས་ཡིན་ནོག། ཧེ་པ་ཊའི་ཊིས་ B C ཨི་ཨིན་ཕེག་ཤན་ཚང་མ་ཁྱབ་ཤེས་སེ་མ་ནེ་ཅན་སི་མང་པོ་ཡོང་ནོག་ཧ་ལ་ལེ། དེ་ནས་ཡང་ཨ་ཟུག་མན་མང་ཨ་ཟུག་ཞིག་ཡོང་འདུག་ལེ། ཇོ་སེ་ཌེ་ཊིབ་ཡ་ཧིབ་ནོ་ཊིག་ཟེར་ནོག་པ། ཀའོ་ངེ་དེ་མན་སྤེར་ན་ངེ་དེ་ཕི་ཡ་གལ་ཏེ་སྐབས་ཏོ་བཏང་སྟེ་ན་ཡ་ཕིར་ཕོར་ཨེ་ནི་ཨིན་ཌི་ཀེ་ཤན་འོ་དེ་མན་གུན་བཏང་སྟེ་ན་གོ་མ་ཌོག་ཊར་རེ་བཏང་སྟེ་ཊའིམ་ཅིག་ཚུགས་པའི་ཡུས་ཅོས་པ་དེ་སྟེ་ནི་ཌོག་ཊར་བན་ཅོས་ཟེར་ར་ཅི་ནང་བན་མ་ཅོ་མཁན་ཙོགས་ལ་ཧ་ལ་ལེ། དེ་ནས་དེ་བོའི་ཀ་ནས་ཡང་ཌི་པེན་ཌེནས་སོང་སྟེ་པེ་ཤེནཊ་མང་པོ་ལེབ། ཨིན་ཕེཀ་ང་ཨི་ཏུ་རང་ངེ་ཀ་ཕྱི་རྒྱལ་པའང་ཁ་ཅིག་ལེབ་ཀ་འོན་ཨི་མན་བོ་ང་ཏོང་ཟེར་མཁན་ཧ་ལ་ཌིས་ཏེ་ཏོང་ཟེར་མཁན་ཁོ་ན་ཅང་ཨི་བོ་ནན་ཅེས་སེ་ཨ་ཟུག་ཞིག་ཡང་མེ་ཌི་ཀལ་རི་ཟན་ཅིག་ཅང་མེད་དེ་ཡང་ཁོ་ན་ཅི་ཟེར་ན་འོ་དེ་ཀ་ནས་ཨེ་ཌིཀ་སོང་སྟེ་དེ་ནས་ཏོང་ཟེར་མཁན་མང་པོ་ང་ཡི་ཚ་ལེབ་ལེ། ཀེ་སིས་ཁ་ཅིག་ལེབ་ཀ་འོན་མང་ཆ་ཕྱི་རྒྱལ་པ་ཡིན་ཧ་ལ། ད་ཨིན་ན་ཙོགས་ལ་སབ་སི་ཊེནས་མ་མང་པོ་ཡོད་དེ་ནོག། དེ་ནས་ཨི་ཚང་མའི་ཀ་ནས་ད་ང་ཏང་ཧ་གོ་གི་དག་ས་ཚུགས་པ་ང་ཏང་དེ་བོ་ཌིས་ཀས་ཅོས་ཀི་ཕི་ཟི་ཀལ་ཧེལཐ་པེ་ཡང་མེན་ཊལ་ཧེལཐ་པེ་ནད་པ་ཁོ་རང་བོ་ཡ་མི་ཁོ་རང་བོ་ཀ་བོ་ཡུས་ཅོ་དེ་བོའི་ཀ་ཅི་ཁྱད་ལེབ་བ། ད་དེ་ནས་ང་ཏང་ལྟས་ཏེ་ཁེ་ན་ཨི་ཌྲག་ཨ་བིའུས་པེ་ཨིམ་པེཀ་པོ་སིརཕ་ཧེལཐ་ཅིག་པེ་ཀ་མེད་དེ་ནོག་ཧ་ལ། ད་ཡང་ཨིམ་པེཀ་ཚང་མ་ད་སྟིང་ན་སྤེར་ན་ཕའི་ནན་ཤལ་ཞུ་ན་ཧ་ལ་པེ་ནེ་ནང་ཨ་ཟུག་སྐོར་ལ་སྤེ་ར་བཏང་ན་ཨི་ཨ་ཟུག་གུན་ཌྲགས་གུན་ཡུས་ཅོ་ལ་གོ་མ་གོ་མ་ད་སིམ་པལ་གལ་ཏེ་སྐབས་ཏོ་ཨ་ཟུག་ཞིག་ཀུལ་ལིབ་ཞིག་མ་ནེ་ཉོ་མེད་ན་ཡ་ཕིར་པར་ཡ་སི་ག་རེཊ་ཅིག་མ་ནེ་འཐུང་བ་མེད་ན་ཨིན་ན་ཙོགས་ལ་སི་ཊར་ཊ་ཆ་ནོག་པ། ཕྲུ་གུན་ལ་པེ་ནེ་ཐོབ་སྟེ་ནོག་ཧ་ལ་ལེ། ཅི་ཏོང་ཞིག་བ་ཧ་ན་ཞིག་བཏང་སྟེ་ཀུ་ལེ་ཀུ་ལེ་ཨེ་ཌིག་ཤན་བོ་མ་མ་ཆེན་ཅིག་ནང་དེ་ཌི་པེན་ཌེནས་བོ་མ་ཆེན་ཅིག་ནང་དེ་ནས་པེ་ནེ་མ་རི་ཀ་ཝ་ཡར་མེནཊ་ཆེན་ཆ་ནོག་པ། དེ་ནས་སོང་སྟེ་བན་ཆེ་ཨ་ཨི་ཀེ་ན་བིས་ནང་ཡ་ཕིར་ཨོ་པི་ཨོയിཌ་ཀ་ལེ་བ་ཅིག་ནང་དེ་ནས་དེ་བོ་མ་ཨེགས་པེན་སིབ་ཡོང་ནོག་ཧ་ལ། དེ་ནས་འོ་དེ་པེ་ནེ་འོ་ཅིག་ད་པེ་ནེ་ཏན་ཏན་ནང་རང་ཧེལཐ་དེ་ཀ་ནུག་སན་ཆ་ཅེས་སི་ཅ་ལག་ཞིག་ག་ངེ་ཅག་སི་པེན་ཌ་ཅོ་སོང་སྟེ་ནོག་ཧ་ལ། དེ་སྟིང་ནས་གལ་ཏེ་པེ་ནེ་མ་ཐོབ་པ་ཅིག་ནང་དེ་ནས་ག་ལ་ཨ་ཟུག་གི་ཏ་རི་ཀ་ཨབ་ན་ཡི་ཅོ་ཅེས་ཇེ་སེ་ཁམ་པ་ནེ་སྐུ་ཅེས་པེ་ནེ་ཡ་ཡང་ཡོང་ནས་ལྐོག་སྟེ་ཁྱོང་ཅེས་ཡ་རྫུན་བཏང་སྟེ་ཁྱོང་ཅེས་ཀྱི་ཕིས་གང་ཅེས་ཡིན་ཡོད་ཅོ་ཅེས་ཡིན་ཟེར་ཏེ་དེ་ཚང་མའི་ཀ་ནས་ཕའི་ནན་ཤལ་ཨིམ་པེཀ་མང་པོ་ཆ་རུག། དེ་ནས་མཉམ་པོ་མཉམ་པོ་ད་སྤེར་ན་ཨལ་ཀོ་ཧོལ་སྐོར་ལ་སྤེ་ར་བཏང་ན་ཨིན་ན་ཟུག་ད་ཧ་དེ་རིང་ངས་ཉོས་པིན་ཐོ་རེ་ཉོས་པིན་བསམ་ཅེས་པོ་མ་ནེ་མ་གར་ཀུ་མུ་ལེ་ཊིབ་ཨག་ཅོས་ཏེ་སྟན་ན་ང་ད་ཀལ་ཀུ་ལེ་ཊ་ཅོ་ན་ཀྱ་ཆ་ངེ་ན་ཆང་འཐུང་སེ་ལོ་10་སོང་སྟེ་ནོག། ལོ་10་ནང་ང་ཞག་དུང་ཉི་མའི་ནང་ང་བོ་ཊལ་གཅིག་འཐུང་བོ་ཊལ་གཅིག་500་ཁྱེར་འདུག་ཟེར་ཏེ་ཨ་སེ་གལ་ཏེ་ང་དང་སེ་ཀ་འདུག་སྟེ་ང་ད་རྩིས་ན་མ་ནེ་ལག་ཁོ་ན་པེ་ནེ་སྐྱག་སྟེ་ཡོང་འདུག་པ་ལེ། སོ་ད་དེ་བོ་ उसके बाद फिर ང་ད་དེ་ཟེར་ན་ཨ་ཆ་ང་དེ་བོ་མོ་ལང་གི་ཨ་ཆ་ཨི་བོ་ཕན་ཐོགས་ཅི་སོང་ངེ་ན་མི་ཚེ་ན་ཟེར་ན་སྟན་ཅེས་ཤིག་ཅང་ཡོང་བ་མི་རུག་པ། ཨིན་ཕེཀ་དེ་བོ་ཡོང་འདུག་གི་ཁོ་ན་ ད་ཧེལ་པོ་རྩོག་པོ་ཆ་ཅེས་སོང་པ་སང་ད་དེ་སྟིང་ནེ་ད་པེ་ནེ་ཨ་ཟུག་ཆ་རུག་པེ་ནེ་སྐྱག་ཅེས་ཤུ་རུ་ཅོག་ཟུག་རང་ཧེལ་ཏེ་པེ་ཟུར་མོ་ཡོང་ང་ལི་ཝར་ན་པྲོབ་ལེམ་སོང་ཇོན་ཌིས་ཆ་རག་ཨི་བོ་སོང་ཨ་སོང་ཟེར་པ་སང་ཨིན་ཝེསི་ཊི་གེ་ཤན་ཅོ་གོས་ད་ཨལ་ཊ་སའུན་ཌ་ཅོ་གོས་ཟུག་ཨི་ཚང་མ་ཅོ་གོས་ཟེར་པ་དེ་བོ་ཀ་པེ་ནེ་ और ज़्यादा पैसे की ज़रूरत पड़ती है ཧ་ལ་སོང་། तो फाइनेंशियल इम्पैक्ट མ་ནེ་ཆེན་མོ་ཆ་ནོག། ཏེ་ནེ་ཨི་བོ་ང་གལ་ཏེ་ང་ཏང་ཨེཌ་ཨོན་ཅོ་ན་तो हमारे सोसाइटी पे देखेंगे तो it is such a མ་ནེ་པེ་ནེ་ཨེ་མའུན་ཊ་ཆེན་མོ་ཞིག་གང་ང་ཏང་ཨེག་པོ་ཟི་ཊིབ་ཅ་ལག་ཞིག་ཕི་ཡུས་ཅོ་ཉན་ཅེས་ཡོད་ཀྱག་པ། ཏེ་ནེ་ཏེ་བོ་ང་ཏང་ཨེག་བིལ་ཀུལ་ཝེསྚ་ཆ་ཁན་ཙོགས་ཤིག་ཨིན་ནོག་ཧ་ལ་ལེ། ཏེ་ནེ་ཡང་སྤེ་ར་ཁག་ཅན་ཅིག་ཨིམ་པེཀྚ་པོ་ཀེར་གི་ཝར་ནང་ཕེ་མི་ལི་ཀ་ཅི་ཨ་སར་ཆ་ཀྱག་ལེ། སབ་སޓེནས་ཡུས་ཡ་ཌྲག་ཨ་བིའུས་པོ་ཨ་ཟུག་ཞིག་सिर्फ ནད་པ་ཁོ་རང་བོ་ཡ་ཡུས་ཅོ་ཁན་ཁོ་རང་བོའི་ཀ་ད་ཁྱད་ལེབ་བ་ནོག། हमने डिस्कस कर लिया। मगर केयर गिवर्स का, फैमिली मेंबर्स का या फिर पार्टनर्स का, फ्रेंड्स का ཁྱད་མ་ནེ་རྩོག་པོ་ལེབ་ཏེ་ནོག་པ། པེ་རེནྚ་མ་ནེ་ཟུག་ཧྲན་ཏེ་ཚེར་ཏེ་ཡོང་དུག་ཧ་ལ་ལེ། ཏེ་ནེ་པེ་རེནྚ་མང་པོ་ཏེ་འུ་ཟུག་གི་ང་ཡང་ངའི་ར་ཚན་ལ་ཉིད་ཡོང་མི་རག་ལེ། པེ་རེནྚ་ཁོ་རང་གུན་ན་ཌི་པྲེ་ཤན་སོང་སྟེ་ཡོང་དུག། ཙམ་སི་ཊྲེས་ན་ཡོང་དུག། ཏེ་ནེ་ཏེ་ཕི་ཡ་ད་ང་ཏང་ཏེ་བོ་ཧ་གོ་གོས་ཀི་སབ་སޓེནས་ཡུས་ཡ་ཅི་ནང་ཌི་པེན་ཌེནས་པོ་སིརཕ་པེ་ཤེནྚ་ཁོ་རང་ཀ་ཁྱད་མ་ལེབ་བ་ང་ཏང་པུ་ར་ཕེ་མི་ལི་ཡ་ནུག་སཱན་ལེབ་ཏེ་ནོག་ལེ། ཏེ་ནེ་ད་ཡང་ཨ་ཟུག་ཨེས་པེཀྚ་ཅིག་ཅིག་ལི་གལ་ཨེས་པེཀྚ་ཨིན་ནོག་ལེ། ལི་གལ་ཟེར་ན་ད་ང་ཏང་ཡང་ང་ལ་ཞུས་ཀི་སབ་སޓེནས་པོ་ཨི་ལི་སིཊ་སབ་སޓེནས་གུན་ནི་སྐོར་ལ་སྤེ་ར་བཏང་ན་ཡ་ཨི་ལི་གལ་སབ་སਟེནས་སྐོར་ལ་སྤེ་ར་བཏང་ན་ཚང་མ་སང་ང་ལ་ད་ཏེ་བོ་བཀོལ་ཅེས་ in the first place པོ་ཁོ་རང་ཁྲིམས་སང་འགལ་ཏེ་ནོག་པ་ཧ་ལ། ང་ཏང་ཀན་ཊྲི་ན་ཟུག་ཞིག་ཡོད། ང་ཏང་ཡུལ་ལི་ན་རྒྱ་གར་རི་ན་ཟུག་ཞིག་ཁྲིམས་ཤིག་ཡོད་ཀྱག་ཀའོ་ Narcotic Drug and Psychotropic Substances Act ཟེར་ཏེ་མ་ནེ་རྙིང་པ་ཞིག་ཡོད་ཀྱག། ཏེ་བོའི་ཨན་ཌར་གལ་ཏེ་སྐབས་ཏེ་ཡུས་ཅོ་ན་ཡ་ཕིར་ཏེ་བོ་སི་ཊོར་ཅོ་ན་བཙོང་ན་ཅི་ཅོ་ན་ཏེ་བོ་ཕི་ཡ་པ་ནིཤ་མེནྚ་ཡོད་ཀྱག་ད་ཧ་ལ་ལེ། ད་ཨིན་ན་for whatever reason ཨི་བོ་ཐོབ་སྟེ་ནོག་པ། ད་པེ་ནེ་མེད་པ་སང་ང་ཏང་རྐུན་མ་རྐུ་ཅེས་སོང་སྟེ་ནོག། ཡ་ཕིར་གེང་གུ་རུབ་ཨིན་ན་མང་ཆེ་ཟུག་ཟེར་དུག་པ་ཀི་གུ་རུབ་ཟེར་ན་ང་ཡུས་ཅོ་ཟེར་ཏེ་ཧ་ལ། ཏེ་ནེ་བན་ཆ་ར་རོས་པ་སང་ཏེ་ནེ་གེང་ཨིན་ན་འགྲུལ་ཏེ་ལྐོག་སྟེ་ཆ་ཅེས་འཛིང་མོ་བཏང་ཅེས་ནོལ་ཅེས་ཏེ་ཚང་མ་གེང་ཨེག་ཊི་བི་ཊིས་ཆ་ནོག། ཏེ་ནེ་ཨི་ཟུག་ཀེ་སེས་སང་མཐོང་ཀ་བས་ན་པྲོ་སི་ཊི་ཊུ་ཤན་ནང་ཅོ་ཁན་ཙོགས་ལ་ཀི་པེ་ནེ་པྲོ་ཀིའོར་करने के लिए और कोई तरीका बचा ही नहीं। ཌིপেন্ডেন্স་ཨེ་ཌིག་ཤན་བོ་ཟུག་ཧྲན་ཏེ་སོང་ད་མེད་དེ་སབ་སޓེནས་མ་ཐོབ་ན་ཅང་ཅོ་མ་ཉན་ཧ་ལ། ཏེ་བོ་སོང་པ་སང་ཏེ་ནེ་ཡང་ག་ལད་ལས་ཅོ་ཅེས། ཏེ་ནེ་ཚང་མ་ཏེ་ནེ་བན་ཞིག་ཆེན་ཅེ་ན་མ་ནེ་མང་པོ་ཨིན་བོལབ་ཆ་ན་ནད་པ་ཁོ་རང་བོ་འོ་ཏེ་ཌྲགས་བོ་སྨ་གལ་ཅོ་ཅེས་ཡ་ཁོ་རང་ངོ་ནེ་བཙོང་ཅེས་ཏེ་ཚང་མ་པེ་ནེ་ཕི་ཡ་ཅོ་ཅེས་ཡ་ཟུག་ནང་ལེབ་པ་སང་ལི་གལ་ཨིམ་པི་ལི་ཀེ་ཤན་ནང་མ་ནེ་མང་པོ་ཡོངས་ཏེ་ནོག་ཧ་ལ་ལེ། ཏེ་ནེ་ད་སོ་ཤལ་ཨ་ཟུག་ག་ཅི་ཡོད་ཀྱག་ཟེར་ན་ཧ། ད་གལ་ཏེ་སྐབས་ཏོ་ང་ཏང་སྤྱི་ཚོགས་སི་ཡུཐ་གུན་ཨི་ཟུག་པྲོབ་ལེམ་ཅིག་ནང་ཁད་ན་ཨན་ཨེམ་པློའི་མེནྚ་ཆ་རུག། སྐུལ་ནེ་སྐུལ་ཌྲོབ་ཨའུཊ་ཆ་རུག་ཀི་अच्छा ड्रग्स में इतना ज़्यादा इन्वॉल्व हो गया कि स्कूल छोड़ दिया, पढ़ाई छोड़ दिया, रिलेशनशिप्स में प्रॉब्लम हो रहा है कि ཚང་མ་ནེ་པོ་འཛིང་མོ་ཆ་རུག། ཁམ་པ་ནི་ཕིངས་ཏེ་བཏང་ཀྱག་སོ་སོ་དུག་ག་ནོག་ཟེར་ཅེས། ཏེ་ཚང་མ་སོང་པ་སང་ང་ཏང་པུ་ར་ཨ་ཟུག་ཞིག་ལར་ཇར་པིག་ཅར་ཅིག་ལྟ་ན་ང་ཏང་སྤྱི་ཚོགས་པུ་རེ་ཀ་མ་ནེ་ཁྱད་རྩོག་པོ་ཞིག་ལེབ་ཏེ་ནོག་ཧ་ལ་ལེ། ཏེ་ནེ་ཀུ་ལེ་ཀུ་ལེ་གལ་ཏེ་སྐབས་ཏོ་ཨི་ན་སའི་ཀལ་བོ་འགྲུལ་ལིན་ཅིག་ནང་ཆ་ན་ཨི་ཝེན་ཅུ་ལི་ང་ཏང་ཨ་ཟུག་པོ་ང་ཏང་ལ་དྭགས་པོ་ཁོ་རང་ཡང་ཌྲག་ཊུ་རི་ཛམ་མི་ཌེས་ཊི་ནེ་ཤན་ཅིག་ཙོགས་ཤིག་གྱུར་ཅེས་སི་ཟུག་འཇིགས་སྣང་དུག་པ་སོང་ལེ། ཏེ་ཕི་ཡ་ད་ང་ཏང་ཚང་མ་ཨི་བོ་ཧ་གོ་སྟེ་ཏེ་བོ་ཁག་ཅན་རག་གི་ང་ཏང་རང་ངི་རོལ་བོ་ཧ་གོ་གོས་ཀི་ཉེ་ཞ་ཚང་མས་ཅི་ཅོ་ཨིན་ཧ་ལ། इसको रोकने के लिए क्या करोगे आप? ད་ཚང་མའི་སང་སྔ་ལ་ང་ཏང་རང་ན་རང་སྐྱོབ་གོས། ང་ཏང་རང་ན་རང་ཨི་ཚང་མ་ཧ་གོ་གོས། ཏེ་ནེ་ཨི་ག་ནེ क्या करना है, नुकसान क्या हो रहा है, ཏེ་ཚང་མ་ཧ་གོ་སྟེ་अपने को बचा के रखना है। ང་ཏང་ཚང་མ་ will have to learn to say no to drugs ཧ་ལ་ལེ། ཙ་པིག་ཞིག་ एक छोटी 10 मिनट के लिए जो आपको हाई मिलना है, उसके लिए ཉེ་རང་རང་ངི་མི་ཚེ་ཀ་ཏ་ཁྱད་ལེབ་རག། ཉེ་རང་རང་ངི་ང་ཏང་རང་ངི་ལ་དྭགས་སི་ཨི་མེཇ་བོ་ཁོ་རང་ཀ་ཁྱད་རྩོག་པོ་ལེབ་ཅུག་ཅེས་ཨིན་ཏེ་རག། གལ་ཏེ་སྐབས་ཏོ་ཨ་གར་ང་ཏང་ཨི་ཡ་ཟུག་ན་ཨིན་བོལབ་ཆ་ན་ཧ་ལ། ཏེ་ནེ་ནེགསྚ་པོ་ད་ཉེ་ཞ་ཚང་མ་ཊུ་རི་ཛམ་ཨིན་ཌས་ཊྲི་ན་སྐྱོད་ཅེས་ཨིན་ནོག་པ། ཏེ་ནེ་ཚང་མའི་སང་སྔན་ལ་གལ་ཏེ་སྐབས་ཏོ་ཊུ་རིསྚ་ཞིག་ཨིན་ན་ཁོ་ནེ་པླན་མཛད་ན་ཀི་ཧ་we are planning a holiday to Ladakh ཟེར་ན། ཏེ་ན་ཊའིམ་ཀ་ཉེ་ཞ་ཚང་མས་ཏེ་བོ་མོལ་ན་འགྲིགས་ཏེ་ནོག་ཀི་ཧ། དག་ས་ཚུགས་པའི་ང་ཏང་ཨིན་ན་ཨི་ཟུག་ཁྲིམས་ཤིག་མེད་འུག་ཤིག་མེད་དེ་ནོག་ཀི་हम बोलें कि लद्दाख में drugs are totally banned ཟེར་ཏེ་མེད་དེ་ནོག་པ། ཏེ་ཕི་ཡ་ཙམ་ཞིག་ཡང་ན་ང་ཏང་བརྩོན་འགྲུས་ཅོ་གོས་ཏེ་ནོག་པ། མ་གར་ང་ཏང་དག་ས་ཨིན་ཕོར་མེ་ཤན་སལ་ན་ it is not appreciated. ཌྲག་བཀོལ་ཅེས་པོ་ཨི་ཀ་མ་ནེ་ང་ཡི་རྒྱལ་ལ་ཞིག་ཐེ་མེད་ཐེ་ཟེར་ཏེ་སྔན་ལ་ཨིན་ཕོར་མེ་ཤན་སལ་ཅེས་ཧ་ལ་ལེ། ཏེ་ནེ་གལ་ཏེ་སྐབས་ཏོ་ཨ་ཟུག་ཞིག་སྐྱོད་དད་ན་ཊུ་རིསྚ་ཞིག་ཉེ་ཞ་ཀ་མགྲོན་པོ་ཞིག་ཟུག་ཞིག་སྐྱོད་དད་ན་ཀ་འོ་ཏེ་སྐོར་ལ་དྲིས་ན་ཉེ་རང་ཉེ་ཞ་གུན་ནེ་སལ་པོ་ཟེར་ཅེས་ཀྱི་ཨི་བོ་ང་ཡི་ཨེ་པྲི་ཤི་ཨེཊ་ཅོ་མེད། ང་ཡི་རུ་ཐོབ་བང་མ་ནོག། ཙམ་ཞིག་ཡིན་ན་ང་ཡི་མི་བཀོལ་ཅེས་ཨིན། ཨི་བོ་ཀ་ནེ་ང་ཡ་ཉེ་ཞའི་ཧེལ་ཐི་ཀ་དང་པྲོབ་ལེམ་མ་ནོག། ང་ཡི་སྤྱི་ཚོགས་སི་ཀ་པྲོབ་ལེམ་ལེབ་བ་ནོག་ཟེར་ཏེ་ཉེ་ཞ་གུན་ནེ་ཞུ་ཅེས། ཏེ་ནེ་ཏེ་ནང་གལ་ཏེ་སྐབས་ཏོ་ཟུག་མ་ཆ་ན། གལ་ཏེ་ཉེ་ཞ་ཨ་ཟུག་ཞིག་ཊུ་རིསྚ་ཞིག་ཀ་བོ་བཀོལ་ལ་ལ་གཟིགས་ས་ན་ཏེ་ནེ་ཉེ་ཞ་གུན་ནེ་ཁོང་ན་ཁ་ཏ་མོལ་ན་འགྲིག་ཏེ་ནོག་ཁེན་ཡུ་ང་ཡི་ཨི་རུ་པྲོ་ཧི་བི་ཊེཌ་ཨིན། ཏེ་ནེ་ང་མ་ཆ་ན་ཉེ་རང་ཨེཌ་མི་ནིས་ཊྲེ་ཤན་ཡ་ཨོ་ཐོ་རི་ཊིས་ཡོད་ཏེ་ནོག། ཏེ་ནེ་ཁོང་ནེ་ཀ་ནེ་ཁོང་ན་ཨིན་ཕོརམ་ཛད་ད་ལ་ང་ཏང་ཚབས་མི་ཚབས་ཤེས་ས་ལ་ལེ། ད་ང་ཏང་ལ་དྭགས་ཟེར་ན་མ་ནེ་ལ་དྭགས་པོ་ཡུ་ནིག་ཞིག་ནོག་ཧ་ལ། ལ་དྭགས་ཟེར་ན་ཧའི་ཕིལ་ཆ་ཅེས་སི་ཕི་ཅ་ལག་མ་ནེ་མང་པོ་ཡོད་དེ་ནོག། ལ་དྭགས་སི་ཨི་ཟུག་སིན་རི་ལྡེ་མོ་ནོག། ང་ཏང་ལེནྜ་སི་ཀེབ་ཨི་ཟུག་སོ་སོ་ཞིག་ཡོད་དེ་ནོག་ཧ་ལ། ཏེ་བོ་ཀ་ནེ་ཨེཌ་ཝེན་ཅར་སི་པོརཊས་ཨི་ཟུག་ཨེ་ཝེ་ནིའུས་མང་པོ་ཡོད་དེ་ནོག། ང་ཏང་ནོ་ལེཇ་ཀིཏ་ན་ཛ་ད་བུདྡྷ་ཛམ་མེ་ཨ་ཟུག་ཞིག་གལ་ཏེ་སྐབས་ཏོ་ཨིན་ཊྲེསྚ་ཡོད་ན་ཙམ་ཞིག་རིཆ་ཨ་ཟུག་ཡོད་དེ་ནོག། ང་ཏང་རི་སོར་སེས་ཡོད་དེ་ནོག། ཡ་སིམ་པལ་ང་ཏང་གི་कुछ नहीं करना शांति से बैठना है ཟེར་ན་ཏེ་པིས་ཕུལ་ཨེཊ་མོས་ཕིയར་བ་ང་ཏང་ཐོབ་ཅེས་ནོག་པ། ཏེ་ནེ་ང་ཏང་ཚང་མ་इन सब चीज़ों से हाई होते हैं, नॉट कि ང་ཏང་ཌྲགས་ཙོགས་སི་ཅ་ལག་ཞིག་ང་ཏང་ཡུལ་ལ་ཁྱོང་དགོས་ཤེས་ཤིག་ཛ་རུ་རད་ཅིག་མི་རུག་པ་ལེ། ཏེ་ཕི་ཡ་ད་ང་ཏང་རི་སི་པོན་སི་བལ་ཊུ་རི་ཛམ་བོ་པྲོ་མོཊ་ཛད་ཅེས། ཏེ་ནེ་ང་ཏང་ལ་དྭགས་པོ་ཟུག་ཤིག་པྲོ་མོཊ་ཅོ་ཅེས་ཀྱི་ཊུ་རི་ཛམ་བོ་ང་ཏང་ལ་དྭགས་ལ་ཌྲག་ཕི་རི་ཡོང་དགོས་ཤེས་ཤིག་ལེ། ཐིག་ལ། Thank you so much.